ܡܓܫܩܢ̈ܐ ܚܒܝܒ̈ܐ، ܐܝܟ ܕܒܚܙܝܐ ܝܬܘܢ ܘܒܫܡܥܐ، ܬܓܠܝܬܐ ܝܢ demonstration ܡܬܚܐ ܕܐܢܐ ܬܪܝ ܫܒܘܥ̈ܐ ܒܫܩܠܐ ܝܢܐ ܐܝܬܘܬܐ ܓܘ ܒܓܕܕ ܘܒܘܫܝܘܬܐ ܕܡܕܝܢܬܐ ܕܬܝܡܢܐ، ܒܐܠܦ̈ܐ ܕܥܝܪ̈ܩܝܐ ܦܠܝܛ ܠܗܘܢ ܡܪܘܡܐ ܪܡܙܐ ܒܛܠܒܐ ܟܐܢܘܬܐ ܘܚܠܡܬܐ ܝܢ services. ܐܕܝܘܡ ܥܪܘܒܬܐ ܓܘ ܟܪܙܘܬܐ ܫܒܘܥܝܬܐ، آية الله علي السيستاني ܣܢܕ ܠܗ ܩܐ ܚܘܪܙܐ ܕܬܘܪܨܐ ܝܢ reforms، إصلاحات، ܡܘܩܪܒܐ ܒܝܕ ܪܫ ܘܙܝܪ̈ܐ ܥܒܕܝ. ܠܓܫܩܬܐ ܥܠ ܐܗܘܠܬܐ ܘܐܝܟܢܝܘܬܐ ܕܥܝܪܩ ܕܩܐܡ ܘܕܥܬܝܕ، ܘܗܪ ܒܕܗܝ ܥܕܢܐ ܠܐܣܘܪܐ ܕܐܗܐ ܐܘܡܬܐ ܒܝܕ ܐܢܐ ܓܘܓ̈ܐ ܘܐܗܐ ܪܘܕܢܐ، ܐܗܐ tsunami ܕܩܘܘܡܐ ܝܠܗ ܓܘ ܡܕܢܚܐ ܡܨܥܝܐ ܟܠܢܐܝܬ، ܥܝܪܩ ܕܝܠܢܐܝܬ. ܚܙܝܐ ܠܢ ܐܢܢܩܝܬܐ ܕܗܡܙܡܚ ܥܡ ܐܪܚܢ ܠܐܟܐ ܬܪܝ ܥܒܘܕ̈ܐ ܝܢ activists ܘܕܐܝܬ ܠܗܘܢ ܝܨܝܦܘܬܐ ܒܫܘܝܫܐ ܘܦܘܠܝܛܝܩܐ ܕܥܝܪܩ ܘܒܢܝ̈ ܐܘܡܬܢ، ܡܝܩܪܐ ܪܒܝ ܝܘܣܦ ܟܢܘܢ ܘܡܝܩܪܐ ܪܒܝ ܐܢܕܪܘ ܐܠܒܙܝ. ܡܝܩܪ̈ܐ، ܒܫܝܢܐ ܩܒܘܠܘܟܘܢ ܝܘܚ ܡܢ ܥܠ ܦܪܣ ܚܙܘܐ ܕAMB ܐܪܩܝܥܝܬܐ، ܕܐܢܐ ܗܡܘܢܐ ܝܘܢ ܒܥܒܪܐ ܝܠܗ ܓܘ ܒܘܫܝܘܬܐ ܕܒܬ̈ܐ ܕܒܢܝ̈ ܐܘܡܬܢ. ܒܣܝܡܐ ܪܒܐ. ܒܓܪܒܚ ܒܡܨܝܬܢ ܡܬܘܚܒܐ ܕܓܫܩܚ ܘܥܒܕܚ ܕܐܗܐ ܗܓܝܬܐ ܩܕܡܬܐ ܥܠ ܐܝܟܢܝܘܬܐ ܕܒܗܘܝܐ ܝܢܐ ܓܘ ܥܝܪܩ ܐܝܟ ܕܡܘܕܟܪܢ، ܘܕܥܬܝܕ ܕܝܢ. ܐܗܐ ܐܘܡܬܐ ܕܡܬܚܐ 2000 ܫܢ̈ܐ، ܐܝܟ ܕܒܝܕܥܝܐ ܝܬܘܢ، ܐܗܘܠܬܢ ܠܐ ܝܢܐ ܪܒܐ ܒܘܫ ܨܦܝܝ ܐܕܝܘܡ ܝܘܡܐ ܡܢ ܬܡܠ ܝܢ ܩܡ ܚܕ ܫܢܬܐ ܝܢ ܚܕܐ ܫܢܬܐ ܝܢ ܩܡ 100 ܫܢ̈ܐ. ܒܟܪܝܘܬܐ ܪܒܝ ܝܘܣܦ، ܐܝܟܐ ܒܚܙܝܐ ܝܘܬ ܐܢܐ ܬܘܪܨܐ ܕܥܒܕܝ ܟܡܐ ܒܬ ܝܗܒܝ ܝܘܬܪܢܐ ܘܥܡܐ ܥܝܪܩܝܐ ܒܬ ܚܙܐ ܚܕܟܡܐ ܪܘܝܚܘܬܐ ܡܢ ܒܬܪ 10 ܫܢ̈ܐ ܕܚܒܝܠܘܬܐ، ܓܢܒܘܬܐ، فساد، corruption ܕܒܚܙܝܐ ܝܘܚ ܓܘ ܥܝܪܩ؟ ܡܢܕܝ ܩܕܡܝܐ ܒܥܝܢ ܕܪܢ ܫܠܡܐ ܠܟܠ ܡܝܩܪ̈ܐ ܦܪ̈ܓܢܐ ܕܝܢܐ ܓܫܘܩܐ. ܒܘܩܪܐ ܪܒܐ ܨܦܝܝ ܝܠܗ ܘܪܒܐ ܒܥܕܢܗ ܝܠܗ. ܓܘ ܥܝܪܩ، ܐܚܢܢ ܟܠܢ ܒܣܦܪܐ ܝܘܚ ܗܘܐ ܐܝܡܢ ܕܢܦܠ ܗܘܐ ܨܕܡ ܚܣܝܢ، ܐܡܪܢ ܒܬ ܗܘܝܐ ܥܝܪܩ ܦܪܕܝܣܐ. ܐܝܢܐ ܗܘ ܡܢܕܝ ܕܒܪܐ ܠܗ ܝܗܘܐ ܪܒܐ ܐܢܫ̈ܐ ܗܕܝܐ ܐܡܪܐ ܝܢܐ ܛܘܒܐ ܠܨܕܡ ܚܣܝܢ ܘܠܐ ܠܕܐܢܝ. ܘܐܝܐ ܪܒܐ ܦܫܡܢܬܐ ܝܠܗ. ܣܒܒ ܐܢܝ ܡܢܕܝܢ̈ܐ ܕܝܢܐ ܒܪܝܐ ܗܕܝܐ ܠܐ ܐܚܟܝ ܓܘ ܥܝܪܩ، ܐܝܢܐ ܓܘ ܟܠܗ Middle East، ܓܘ ܟܠܗ شرق الأوسط، ܓܘ ܟܠܗ ܡܕܢܚܐ ܡܨܥܝܬܐ، ܝܠܗ ܡܢ ܣܒܒ سياسات ܕܨܕܡ ܚܣܝܢ. نتيجة ܕܐܢܝ ܝܠܗ. ܗܘ ܫܘܪܝܐ ܝܠܗ ܐܢܝ ܚܒܛܐ ܟܠܗ، ܗܘ ܦܠܫܐ ܩܕܡܝܐ ܕܥܒܕ ܠܗ ܡܢ ܐܝܪܢ، ܥܝܪܩ ܗܘܐ ܠܗ ܕܝܢܢܬܐ، ܩܐ ܫܩܠ ܠܗ ܟܘܝܬ، ܩܕ ܦܪܥ ܗܘܐ ܕܝܢܐ، ܘܚܪܒ ܠܗ. So ܟܠ ܡܢܕܝ ܕܝܠܗ ܒܪܝܐ ܬܡܐ، ܐܢ ܓܘ ܥܝܪܩ ܝܢ ܓܘ ܕܘܟܢ̈ܐ ܐܚܪ̈ܢܐ، ܝܠܗ ܣܒܒ ܝܠܗ سياسة ܕܨܕܡ ܚܣܝܢ، سياسة ܠܐ ܗܘܢܢܬܐ ܕܡܘܦܠܚܐ ܠܗ، ܚܒܛ ܠܗ ܟܠ ܡܢܕܝܢ̈ܐ. ܗܕܝܐ ܟܠ ܡܢܕܝ ܝܠܗ ܒܪܝܐ ܣܒܒ ܕܐܢܝ. ܕܪܐ ܕܫܡܢܝܬܐ ܒܝܠ ܥܪܒܝܐ ܘܥܪܒܝܐ، شيعة وسنة، ܕܪܐ ܕܫܡܢܝܬܐ ܒܝܠ ܥܪܒܝܐ ܘܩܘܪܕܝܐ، ܘܕܪܐ ܕܫܡܢܝܬܐ ܒܝܠܢ ܘܒܝܠ ܟܠ ܐܚܪ̈ܢܐ. So، ܗܘ ܡܢܕܝ ܕܝܠܗ ܒܪܝܐ ܗܕܝܐ نتيجة ܝܠܗ ܦܠܛܐ ܝܠܗ ܕܗܘ سياسة ܕܐܘܢ. ܒܚܫܒܐ ܝܘܬ ܪܒܝ ܐܚܟܝ سياسة ܕܨܕܡ ܝܢ ܟܠܗ dictatorships ܕܐܝܬ ܗܘܐ، dictators ܓܘ ܦܢܝܬܐ، ܐܝܟ قذافي، علي صالح، مبارك ܘܫܪܟܐ، ܕܫܘܠܛܢܐ ܝܗܘܐ exclusion، ܠܐ inclusion. ܐܚܟܝ ܐܢܐ ܘܐܢܝ ܐܚܪ̈ܢܐ ܡܪܚܩܢ ܠܗܘܢ. ܗܐ، ܐܝܢܐ ܐܢܐ ܗܕܝܐ ܡܗܘܙܘ ܒܣ ܥܝܪܩ. ܓܘ ܥܝܪܩ ܝܠܗ ܣܒܒ ܕܝܠܗ ܒܪܝܐ ܗܕܝܐ ܬܡܐ، ܝܠܗ ܗܘ ܝܗܘܐ ܣܒܒ ܩܕܡܝܐ، ܣܒܒ ܐܢܝ ܐܚܪ̈ܢܐ ܗܪ ܠܐ ܝܗܘܐ ܥܒܝܕܐ ܚܕ ܡܢܕܝ dramatic ܡܐܟ ܕܥܒܕ ܠܗ ܗܘ. ܝܥܢܝ ܦܠܫܐ ܡܢ ܐܝܪܢ ܚܘ ܠܐ ܝܗܘܐ ܚܕ ܡܢܕܝ ܙܥܘܪܐ. ܚܘ ܠܐ ܝܗܘܐ ܦܠܛܐ ܕܝܢܐ ܙܥܘܪܐ، ܦܠܫܐ ܡܢ ܐܝܪܢ ܐܬܢ 10 ܫܢ̈ܐ ܡܩܛܠܐ ܕܚܕ ܐܢܫܐ. Anyway. ܗܘ ܡܢܕܝ ܕܒܪܐ ܠܗ ܡܢ ܒܬܪ ܢܦܠܬܐ ܕܨܕܡ ܚܣܝܢ، ܐܚܢܢ ܒܣܦܪܐ ܝܘܚ ܗܘܐ ܩܕ ܗܘܐ ܚܕ ܚܘܟܡܐ ܕܝܡܘܩܪܛܝܐ ܬܡܐ. ܐܝܢܐ ܗܘ ܡܢܕܝ ܕܒܪܐ ܠܗ، ܚܘܟܡܐ ܦܘܠܝ ܠܗܘܢ، ܗܘܐ ܠܗ ܐܘ ܣܡܝ ܐܘ ܣܡܘܟ. ܗܘܐ ܠܗ ܬܝܡܘܢ ܐܚܬܘܟܘܢ شيعة، ܐܚܬܘܟܘܢ سنة، ܐܚܬܘܟܘܢ ܩܘܪܕܝܐ، ܐܚܬܘܟܘܢ ܡܢܝ ܣܘܪܝܐ، ܐܬܘܪܝܐ ܘܟܠܕܢܝܐ، ܐܬܘܪܝܐ، ܟܠܕܝܐ، ܣܘܪܝܬ ܘأقليات ܝܗܘܐ ܒܩܪܝܐ. ܐܚܬܘܢ ܩܐ ܕܝܘܟܘܢ ܐܝܐ، ܩܐ ܕܝܘܟ ܐܝܐ، ܩܐ ܕܝܘܟ ܐܝܐ ܘܩܐ ܕܝܘܟ ܐܝܐ. ܗܝܓܗ ܡܢ ܕܗܘܐ ܠܗ ܩܐ ܕܝܘܟ ܐܝܐ، ܩܐ ܕܝܘܟ ܐܝܐ، ܒܝܕܥܝܐ ܝܗܘܐ ܚܕ ܡܢܕܝ. ܩܕ ܐܘܐ ܚܘܟܡܐ ܠܐ ܦܐܫ ܪܒܐ ܥܕܢܐ. ܣܒܒ ܚܪܒܩܝܬܝ ܒܘܕܠܐ. ܓܫܘܪܝ ܟܠ ܚܕ ܒܓܢܒܐ ܩܐ ܓܢܗ، ܐܡܪܚ ܚܘܫ ܦܘܪܣܐ ܝܠܗ ܗܕܝܐ، ܓܢܒܚ، ܫܩܠܚ. ܩܢܚ ܠܢ ܙܘܙ̈ܐ، ܡܬܚ ܠܗܘܢ ܓܘ ܒܢܟܐ ܕܒܕܪ، ܩܕ ܚܕ ܝܘܡܐ ܐܢ ܐܝܐ ܩܨܬ ܦܪܩ ܠܗ ܩܕ ܐܚܢܢ ܗܙܪ ܩܕ ܘܫ. ܡܘܕܟܪ ܚܕ ܡܢܕܝ ܪܒܐ ܐܢܢܩܝܐ. ܡܢ ܒܬܪ 8 ܫܢ̈ܐ ܕܦܠܫܐ ܕܥܝܪܩ ܘܐܝܪܢ ܘܡܫܘܡܗ ܠܘܟ ܒܕܐܗܐ ܦܨܠܐ، ܠܐ ܝܗܘܐ ܚܕ ܡܢܕܝ ܣܢܝ، ܘܨܕܡ ܚܣܝܢ ܝܕܥ ܠܗ ܒܓܢܗ ܩܕ ܥܒܪܬܐ ܓܘ ܦܠܫܐ ܠܐ ܝܠܗ ܐܝܟ ܦܠܛܬܐ ܡܢ ܦܠܫܐ ܘܟܠܝܬܐ. ܘܒܝܪܚܐ ܐܢ ܠܐ ܒܫܒܘܥܐ ܩܕܡܝܐ ܝܕܥ ܠܗ ܘܒܥܝ ܗܘܐ ܕܡܟܠܝ ܗܘܐ ܦܠܫܐ، ܐܝܢܐ ܚܘܡܝܢܝ ܕܒܩ ܠܗ ܪܩܝ 8 ܫܢ̈ܐ، exhaust ܗܘܐ ܠܗ ܥܝܪܩ، bankrupt ܗܘܐ ܠܗ ܥܝܪܩ. ܥܒܪܗ ܓܘ ܟܘܝܬ ܩܕ ܙܒܛܢܐ ܠܒܝܪܐ ܕܢܘܛܐ. ܟܡܐ ܐܢܢܩܝܘܬܐ ܐܝܬ ܗܘܐ ܠܗ ܛܘܠܬܐ ܕܢܘܛܐ، ܝܢ ܢܘܛܐ ܕܡܕܢܚܐ ܘܒܪܩܩܐ ܦܪܝܫܐܝܬ Gulf ܓܘ ܕܐܗܐ ܩܨܬ. ܒܚܫܒܢ ܠܐܟܐ ܒܢܕܢ ܠܪܒܝ ܐܢܕܪܘ، ܐܘܢ ܐܝܬ ܠܗ ܒܘܫ ܢܣܝܢܐ ܒܕܐܗܐ، ܐܢ ܝܗܒܬ ܠܢ ܚܕ ܒܗܪܐ ܠܕܐܗܐ، ܘܪܒܝ ܟܢܘܢ ܡܨܬ ܐܢܬ ܥܒܪܬ ܓܘ ܩܨܬ ܐܢ ܐܝܬ ܣܢܝܩܘܬܐ. ܦܩܕ ܪܒܝ ܐܢܕܪܘ. ܫܝܢܐ ܪܒܝ ܘܝܠܣܘܢ، ܐܝܟ ܕܡܘܕܟܪܝ ܪܒܝ، بالنسبة ܠعراق، ܐܢܐ ܫܩܠܢ عراق، ܐܝܡܢ ܕܗܘܝ dictatorship، ܐܘܦ ܐܢ ܗܘܝ علماني، ܝܢ ܗܘܝ dictatorship، ܐܘܦ through ܡܣܒܝܐ، dictatorship ܡܣܒܝܐ، ܐܢܐ ܬܪܝ، ܬܪܘܢܬܐ ܠܐ ܝܠܗ ܠܚܡܝ ܩܐ عراق. وبالنسبة ܠܢܘܛܐ، طبعا، ܢܘܛܐ ܝܠܗ، يعني، منطقة الشرق الأوسط، Middle East، ܘܡܕܢܚܐ ܡܨܥܝܐ ܝܠܗ ܩܘܪܒܐ ܕ80 ܓܘ 100 ܡܢ ܢܘܛܐ ܕܕܘܢܝܐ، proven reserve، ܝܠܗ ܓܘ منطقة الشرق الأوسط ܐܘ ܕܡܕܢܚܐ. 80 ܓܘ 100. ܐܢܐ ܚܫܒܢ ܗܘܐ ܒܘܫ ܒܨܘܪܐ. ܩܘܪܒܐ ܕ80 ܓܘ 100. ܐܢ ܫܩܠܬ ܚܕܟܡܐ ܐܢ خليج وإيران وعراق ܐܚܪܢܐ ܐܢܐ Gulf countries، ܐܢܐ Gulf countries. ܩܘܪܒܐ ܕ80، يعني، ܐܢܐ proven و unproven. ܬܪܘܢܬܐ ܡܚܕܕܐ. Yes. طبعا، ܐܝܓܗ ܕܗܘܐ ܠܗ قضية ܢܘܛܐ، ܥܒܪܬܐ ܕܨܕܡ ܠܟܘܝܬ، ܝܗܘܐ ܐܝܡܢ ܕܗܘܐ ܠܗ devaluation ܕدينار، ܘܗܘܐ ܠܗ ܒܨܪ ܢܘܛܐ، قيمة ܕܢܘܛܐ ܗܕܟܐ. ܦܐ ܗܘܐ ܠܗ مجبر ܐܙܠ ܫܩܠ، يعني، ܢܘܛܐ ܕܟܘܝܬ، ܩܕ ܡܘܕܝ ܥܒܕ cover ܩܐ ܐܢ programs ܕܝܗ، programs ܦܠܫܐ ܐܘ ܡܚܕܪܬܐ ܕܓܢܗ ܕܝܗ ܩܕ ܡܚܐ ܩܐ ܐܝܪܢ. ܦܐ ܩܨܬ ܟܠܗ ܝܗܘܐ economical plus، ܐܘܢ ܝܗܘܐ ܚܕ nationalist، ܨܕܡ nationalist ܒܐܘܪܚܐ ܕܓܢܗ ܕܝܗ. ܐܘܡܬܢܝܐ ܥܪܒܝܐ. ܐܘܡܬܢܝܐ ܥܪܒܝܐ. ܦܐ ܐܘܐ ܠܝܬ ܗܘܐ ܠܗ borders، ܓܘ خيال ܕܝܗ ܠܝܬ ܗܘܐ ܠܗ borders، يعني. ܐܢ ܫܩܠ ܗܘܐ ܟܘܝܬ، ܒܠܟܐ ܫܩܠ ܗܘܐ سعودية، ܒܠܟܐ ܫܩܠ ܗܘܐ ܐܚܪܢܐ، ܠܐ ܟܠܐ ܗܘܐ، ܡܛܐ ܗܘܐ ܒܠܟܐ ܕܐܘܦ مصر. ܦܐ ܠܝܬ ܗܘܐ ܠܗ ܚܕ ܡܗܕܝܬܐ ܐܘ ܠܝܬ ܗܘܐ ܠܗ ܚܕ ܐܘܪܚܐ ܩܕ ܐܢܫܐ ܕܥܒܕ deal ܡܢ ܐܬܪ̈ܘܬܐ ܐܚܪ̈ܢܐ ܕܡܕܢܚܐ، ܠܝܬ ܗܘܐ ܠܗ ܐܘܪܚܐ ܕܫܠܡܐ. ܝܗܘܐ ܐܘܪܚܐ ܕܥܠܕܝܬܐ، actually. ܐܘܦ ܐܢ ܢܫܩ ܗܘܐ ܐܘܐ ܝܬܒܐ ܡܢ ܕܐܘܐ ܩܝܡܐ، ܐܝܢܐ ܐܝܬ ܗܘܐ ܠܗ ܐܘܪܚܐ ܕܥܠܕܝܬܐ. ܐܚܪܢܐ ܐܢܐ ܐܘܪ̈ܚܬܐ ܕdictators، ܪܒܝ، ܠܐ ܝܠܗ؟ ܐܢ ܕܥܪܚ ܠܒܘܩܪܘܟ ܩܕܡܝܐ ܩܕ، يعني، ܡܢܕܝܢ̈ܐ ܕܝܢܐ ܒܪܝܐ ܗܕܝܐ ܓܘ ܥܝܪܩ، ܡܢܕܪܫ ܐܚܢܢ ܒܣܦܪܚ ܡܐܟ ܕܝ ܣܦܪܚ ܗܘܐ ܨܕܡ ܚܣܝܢ ܢܦܠ ܕܗܘܝܐ ܨܦܝܝ. ܗܕܝܐ ܒܣܦܪܚ ܩܕ ܒܠܟܐ ܐܢܐ ܦܠܛܝܬ̈ܐ، ܐܢܐ ܬܓܠܝܬ̈ܐ ܕܝܢܐ ܗܘܝܐ، مظاهرات ܕܝܢܐ ܗܘܝܐ ܬܡܐ، ܒܠܟܐ ܦܠܛܝܐ ܒܬ ܗܘܐ ܨܦܝܝ. ܚܕ ܡܢܕܝ ܐܢܐ، ܡܐܟ ܕܐܡܪܝ، ܒܚܙܝܐ ܝܘܢ ܩܕ ܐܘܐ ܫܘܠܐ ܒܢܬܝܢܐ ܒܬ ܗܘܐ، ܐܢܐ optimist ܝܘܢ، يعني، ܡܐܟ ܕܐܡܪܝ ܠܗ، متفائل ܝܘܢ. ܝܠܗ ܒܪܝܫܐ ܕܚܘܟܡܐ ܝܠܗ ܬܐܝܬ ܥܒܕܐ ܩܐ ܕܐܢܝ ܕܝܢܐ ܦܠܝܛܐ ܥܒܕܐ ܬܓܠܝܬܐ. ܝܥܢܝ ܐܢܝ ܕܝܢܐ ܬܓܠܝܬܐ ܠܐ ܝܢܐ ܕܪܩܘܒܠ ܕܪܝܫܐ ܕܚܘܟܡܐ. ܪܝܫܐ ܕܚܘܟܡܐ ܘܐܢܝ ܣܙܓܪܐ ܝܢܐ ܡܘܕܠܐ. ܬܪܘܢܬܐ ܒܥܝܐ. ܪܒܐ ܐܢܢܩܝܐ، ܪܒܐ ܐܢܢܩܝܬܐ ܝܠܗ ܐܝܐ، ܒܝܕܥܝܐ. ܠܐ، ܗܝ usually مظاهرات ܩܝܡܝ ܩܐ ܕܪܩܘܒܠ ܕܪܝܫܐ ܕܚܘܟܡܐ. ܐܢܝ ܠܐ، ܐܢܝ ܕܘܪ، مظاهرات ܕܝܢܐ ܦܠܝܛܐ ܝܠܗ ܩܐ ܣܠܬܐ ܕܪܝܫܐ ܕܚܘܟܡܐ. So ممكن ܝܠܗ ܐܗܐ ܡܢܕܝ ܕܪܣ، ܘܒܚܙܝܐ ܚܕܟܡܐ ܡܢܕܝܢ̈ܐ ܕܪܙ ܠܗܘܢ، ܩܐ ܛܘܦܣܐ ܚܕܟܡܐ ܡܢܕܝܢ̈ܐ ܥܒܝܕܐ ܠܗ ܟܐ ܦܣܘܥܬܐ ܩܕܡܝܬܐ. ܓܪܓ ܗܘܐ ܪܒܐ ܗܫܝܪ ܥܒܕܝ. ܘܐܝܐ ܟܐ ܪܒܐ ܗܫܝܪ، ܠܐ ܥܒܕ ܠܗ ܪܒܐ ܓܘܪܬܐ، ܠܐ ܚܙܕܓ ܠܗ ܓܢܗ، backfire ܗܘܝܐ. ܓܪܓ ܢܝܚܐ ܢܝܚܐ ܐܙܠ، ܝܥܢܝ ܐܝܐ ܕܐܡܪܝ ܠܗ step by step، ܦܣܘܥܬܐ ܦܣܘܥܬܐ ܥܒܕ ܠܗ، ܩܕ ܡܨܐ ܡܢܕܝܢ̈ܐ ܥܒܕ ܠܗܘܢ، ܙܪܙ ܠܗܘܢ، ܕܠܐ ܚܘܙܕܓܐ ܡܛܐ ܥܠܗ، ܝܢ ܥܠ ܐܢܫ̈ܐ، ܕܠܐ ܗܘܝܐ ܚܪܬܐ ܦܠܫܐ ܒܝܠ ܕܐܢܝ ܕܝܢܐ متظاهرين ܒܝܠ ܓܢܝܗܝ. ܪܒܝ ܐܢܕܪܘ، ܡܘܕܝ ܗܘܐ ܦܪܝܫܐ ܐܢܐ ܬܓܠܝܬ̈ܐ، ܡܘܕܟܪ ܪܒܝ ܝܘܣܦ ܩܕ ܚܕ ܡܢ ܦܘܪܫܘܢܝܐ ܕܐܝܬ ܗܘܐ ܓܘ ܕܐܢܐ ܬܓܠܝܬ̈ܐ، ܓܘ ܕܐܢܐ مظاهرات، ܓܘ ܕܐܢܐ demonstrations، ܐܝܬ ܗܘܐ ܩܕ ܫܘܠܛܢܐ، ܪܫܐ ܕܫܘܠܛܢܐ، ܠܐ ܝܢܐ ܦܠܝܛܐ ܕܪܩܘܒܠ ܪܫܐ ܕܫܘܠܛܢܐ، ܦܠܝܛܐ ܝܢܐ ܕܪܩܘܒܠ corruption ܘܒܥܝ services. ܡܢܕܝܢ̈ܐ ܐܚܪ̈ܢܐ ܕܐܝܬ ܗܘܐ ܦܪܝܫܐ ܓܘ ܕܐܢܐ. Actually، ܝܘܩܪܐ ܘܝܠܣܘܢ، بالنسبة ܠܐܢܐ ܬܓܠܝܬ̈ܐ ܕܦܠܛ ܠܗ، ܐܝܡܢ ܕܠܐ ܗܘܐ ܠܘܟ services ܓܘ ܐܬܪܐ، ܐܝܡܢ ܕܙܐ ܗܘ ܡܢܕܝ ܐܢܢܩܝܐ ܝܠܗ ܓܘ ܐܝ ܐܬܪܐ ܕܚܙ، infrastructure ܕܚܝܘܬܐ ܓܘ ܐܝ ܐܬܪܐ ܫܩܠܬ ܠܗ ܝܠܗ electricity، كهرباء، ܡܝܐ، sewer system، ܬܡܙܬܐ، ܝܥܢܝ ܓܕܢ̈ܐ، ܝܥܢܝ ܗܕܐ. ܦܐܢܐ ܬܠܬܐ ܪܒܐ ܐܢܢܩܝܐ ܝܠܗ. ܐܢ ܗܘܐ ܠܘܟ ܐܢܐ ܟܠܗ revolt ܠܐ ܗܘܐ ܓܘ ܓܕܢ̈ܐ، revolt ܕܪܩܘܒܠ ܚܘܟܡܐ ܘܕܪܩܘܒܠ ܐܝܟܐ. ܠܐܟܐ ܝܠܗ ܩܨܬ ܟܠܗ ܐܝܐ. ܝܥܢܝ ܩܐ ܛܘܦܣܐ ܐܢܐ، ܥܝܪܩ ܗܠ ܐܕܝܐ ܐܝܬ ܠܗ capacity electricity ܩܘܪܒܐ 18000 megawatt. ܘܗܕܐ ܝܠܗ deliver ܐܚܟܝ ܩܘܪܒܐ ܒܝܢ 9000 ܠ10000. ܡܘܕܝ ܣܒܒ ܩܡ؟ ܐܢܐ ܐܚܪܢܐ ܬܢܚ ܡܘܕܝ ܣܒܒ. أول شيء maintenance، maintenance. ܐܬܪܝ، plants إنتاج ܕغاز ܠܝܬ ܠܗ. ܐܘܦܢ ܐܝܬ ܠܗ ܒܠܝܘܢ̈ܐ cubic meters ܐܝܬ ܠܗ غاز، ܐܢ ܠܐ ܥܒܕܝ، ܡܘ ܥܒܕܝ ܗܘܘ، ܐܢ ܝܘܬܝ ܒܣܣܐ ܩܕ ܬܢ ܡܘ ܥܒܕܝ ܗܘܘ، أنه ܙܒܢܝ ܗܘܘ ܡܢ ܐܝܪܢ، ܒܥܕܢܐ ܕܐܝܪܢ ܐܝܬ ܗܘܐ sanctions ܐܠܝܗܝ، ܦܥܝܪܩ ܙܒܢܐ ܗܘܐ غاز ܒܛܝܡܐ ܪܒܐ ܐܓܪܢ، ܩܕ ܥܒܕܝ subsidize economy ܕܐܝܪܢ ܓܘ ܕܐܢܐ ܫܢ̈ܐ ܕܥܒܪܐ. ܦܥܒܕ ܠܗ تحمل على حساب الشعب العراقي، أنه electricity ܠܐ ܡܛܝ ܠܟܠ ܚܕ. ولو ܥܝܪܩ ܐܢܐ ܒܚܫܒܢ حسب ܬܚܡܢܬܝ ܝܠܗ ܣܢܝܩܬܐ ܝܠܗ 30000 megawatt. ܦܐܢ ܒܥܝܬ ܟܡܠܢ ܓܘ ܕܐܗܐ ܚܩܠܐ، ܘܒܬܪ ܗܕܐ ܒܩܪܬܝ ܘܟܡܠ ܓܘ ܕܐܗܐ ܚܩܠܐ. ܦܩܕ، ܦܩܕ، ܦܩܕ. ܦܥܝܪܩ ܣܢܝܩܬܐ ܝܠܗ 30000 megawatt. ܘܡܨܝ ܐܢ ܬܠܬܐ ܡܢܕܪܫ ܡܨܝ ܩܘܪܒܐ ܕ3000، 4000 megawatt ܥܒܕܝ تصدير. ܐܝܢܐ ܐܢ ܫܩܠܬ ܐܬܝ برلمان عراقي ܒܫܩܠܐ رواتب ܩܘܪܒܐ ܕ15 ܡܠܝܘܢ̈ܐ ܒܝܪܚܐ. ܝܥܢܝ 180 ܡܠܝܘܢ̈ܐ ܒܫܢܬܐ حوالي. 180 ܡܠܝܘܢ ܝܥܢܝ 180 megawatt ܒܫܢܬܐ. ܐܢ ܚܕ ܓܡܠܬܐ. ܝܥܢܝ ܓܘ ܕܐܢܐ 12 ܫܢ̈ܐ ܒܗܘܝ ܗܘܐ ܠܗ 2000 megawatt. ܟܠ ܥܝܪܩ؟ ܠܐ، ܠܐ، ܐܚܟܝ 2000، ܝܥܢܝ ܐܚܟܝ saving ܡܢ ܕܐܢܐ رواتب ܕܐܢܐ ܕܝܠܗ ܪܒܐ، ܓܘ ܕܐܢܐ 12 ܫܢ̈ܐ 2000 megawatt ܡܨܝ ܥܒܕܝ plant، power plant ܩܐ 2000. ܘܐܝܐ ܟܡܐ ܡܩܪܒܐ ܗܘܐ ܒܪܩܐ ܩܐ ܟܡܐ ܡܕܝܢܬ̈ܐ؟ ܩܐ almost ܦܠܓܐ ܕܒܓܕܕ. ܦܠܓܐ ܕܒܓܕܕ. ܝܥܢܝ ܦܠܓܐ ܕܒܓܕܕ ܝܥܢܝ efficient ܝܥܢܝ. 24 hours. 24. ܐܬܪܝ ܐܝܬ ܠܘܟ solar system ܬܘ ܗܡܙܘܡܐ ܩܡ ܚܕܟܡܐ. Solar system، solar power plant، solar plant. ܐܢܐ ܠܐ ܝܠܗ شرط ܗܘܐ ܠܝ 3000 megawatt. ممكن ܐܢܐ حسب توزيع جغرافي ܕعراق مدن، ܒܐܙܠܢ ܥܒܕܢ ܩܐ ܛܘܦܣܐ ܩܐ ܕܐܗܐ ܡܕܝܢܬܐ ܟܡܐ ܝܠܗ بحاجة، 50 megawatt، 50 megawatt، ܥܒܕܢ ܠܗ megawatt. ܐܚܟܝ ܒܥܝܢ ܐܪܥܐ ܬܝܐ مساحة، ܠܝܬ ܚܕ كافي ܩܐ ܕܐܢܐ. ܐܝܢܐ ܐܚܟܝ ܓܘ جنوب ܐܝܬܠܢ ܐܝܐ sand storms. ܐܢܐ sand storm ܚܕܟܡܐ ܡܘܕܝ ܩܕ absorption power ܠܐ ܥܒܕܝ ܒܣܒܒ ܗܕܐ ܚܕ layer ܠܝܬ، ܪܫ ܕܐܢܐ panels ܡܢܕܝܢ̈ܐ ܠܝܬ. ܦܐܝܐ ܐܘܦ ܐܢ ܗܘܐ، ܐܢ preventive maintenance ܗܡܫܐ، ܐܘܦ ܐܝ ܡܨܝ ܩܕܝ ܠܗ ܕܝ. ܐܝܢܐ ܓܘ ܓܪܒܝܐ ܐܝܐ ܪܒܐ ܡܨܝ ܡܬܝ 10000 megawatt. ܐܚܟܝ ܗܘܐ ܠܗ مساحات كافية. فبالنسبة ܐܢܐ revolt ܝܠܗ ܬܝܐ ܐܚܟܝ ܡܪܐ ܡܝܐ ܝܠܗ وكهرباء ܝܠܗ، ܘܐܢܐ ܡܢܕܝ، ܐܢܐ essentials ܝܠܗ ܩܐ ܟܠ ܐܬܪܐ. ܩܐ ܚܝܘܬܐ. ܘܦܪܝܫܐܝܬ ܓܘ ܕܐܗܐ ܚܡܐ ܕܝܠܗ ܡܛܝܐ ܕܪܓܐ ܕܫܚܝܢܘܬܐ ܠ56. ܪܒܝ، ܡܘܕܟܪܘܟ ܚܕ ܡܢܕܝ ܐܝܟ ܕܒܫܪܝܬܐ ܐܡܪܘܟ ܩܕ ܐܝܬ ܗܘܐ ܦܘܪܫܘܢܝܐ ܒܝܠ ܕܐܢܐ ܬܓܠܝܬ̈ܐ ܘܬܓܠܝܬ̈ܐ ܐܚܪ̈ܢܐ. ܡܢܕܪܫ ܚܕ ܦܘܪܫܘܢܝܐ ܐܚܪܢܐ ܝܗܘܐ ܐܢܐ ܬܓܠܝܬ̈ܐ ܝܗܘܐ ܫܝܢܝ̈ܐ. ܠܐ ܚܙܐ ܠܢ ܥܢܦܐ ܓܘܗ، ܘܒܘܫܝܘܬܐ ܕܝܗܘܐ ܦܠܝܛܐ ܒܕܐܢܐ ܬܓܠܝܬ̈ܐ ܝܗܘܐ ܥܠܝܡܘܬܐ. Youth, young، ܡܘܪܡܐ ܪܡܙܐ ܕܚܠܡܬܐ، ܠܐ ܓܒܐ ܐܣܠܡܝܐ، ܝܢ إسلام هو الحل، ܝܢ أمة عربية واحدة ذات رسالة خالدة. ܒܥܝܚ ܟܐܢܘܬܐ ܘܒܥܝܚ ܕܟܝܬܐ ܚܒܝܠܐ. ܓܘܘܒ ܠܗ ܩܐ ܕܐܢܝ ܕܒܥܝ ܥܒܕܝ ܠܗ ܥܝܪܩ ܦܠܝ ܠܗ ܐܬܪ̈ܘܬܐ ܙܥܘܪ̈ܐ ܙܥܘܪ̈ܐ. ܓܘܘܒ ܠܗ ܐܢܝ ܐܢܫ̈ܐ ܐܡܪܘܢ ܠܐ، ܐܚܢܢ ܗܠܐ ܥܝܪܩܢܝ̈ܐ ܝܘܚ ܣܒܒ ܟܠܗ ܦܠܛ ܠܗܘܢ ܡܘܕܠܐ. ܫܝܥܝ ܝܗܘܐ، ܣܘܢܝ ܝܗܘܐ، ܩܘܪܕܝܐ ܝܗܘܐ، ܣܘܪܝܐ ܝܗܘܐ، ܬܘܪܟܝܐ ܝܗܘܐ، ܥܪܒܝܐ ܝܗܘܐ، you name it. ܟܠܗ ܦܠܛ ܠܗܘܢ ܡܘܕܠܐ. ܣܒܒ ܐܝܡܢ ܕܝܢܐ ܦܠܛܐ ܡܘܕܠܐ، ܐܝܡܢ ܕܝܢܐ ܦܠܛܐ ܡܘܕܠܐ، ܐܡܪܐ ܝܢܐ ܩܐ ܕܐܢܝ ܦܘܠܝܛܝܩܝ̈ܐ ܐܚܢܢ ܗܠܐ ܚܕ ܝܘܚ. ܐܚܬܘܢ ܩܐ ܟܝܦܘܟܘܢ، ܐܚܢܢ ܠܐ ܡܨܝܢ ܦܪܫܝܬܘܢ ܠܢ. ܐܘܦ ܐܝܐ ܚܕ ܡܢ ܡܢܕܝܢ̈ܐ ܕܚܙܐ ܠܝ ܓܘ ܕܐܢܝ ܬܓܠܝܬ̈ܐ. ܘܝܠ̈ܐ، ܓܘܢܩ̈ܐ، ܝܥܢܝ ܥܠܝܡ̈ܐ ܒܘܫ ܙܘܕܐ، ܪܒܐ ܒܘܫ ܪܒܐ ܝܗܘܐ ܡܢ ܐܢܫ̈ܐ ܐܚܪ̈ܢܐ ܓܘ ܕܐܢܝ ܡܘܕܠܐ، ܣܒܒ ܐܢܫ̈ܐ ܣܩܕ ܐܢܝ ܥܠܝܡ̈ܐ، ܝܕܥܬ، ܐܚܢܢ ܡܢ ܥܝܪܩ ܐܬܝܐ. Yes. ܐܢܐ ܐܝܬ ܗܘܐ ܠܝ ܚܒܪ̈ܘܬܐ ܓܘ ܕܗܝ ܕܘܟܐ ܦܠܚܢ ܗܘܐ ܓܘܗ، ܠܐ ܝܕܥܢ ܐܢ ܝܠܗ شيعي ܐܢ سني. ܘܒܚܫܒܢ ܟܠܢ ܗܕܟ ܗܘܐ. ܠܐ ܝܕܥܢ، ܬܘ ܫܡܐ ܠܐ ܝܕܥܢ شيعي ܝܠܗ ܝܢ سني ܝܠܗ. ܠܐ ܝܕܥܢ ܗܘܐ. ܘܗܠ ܐܕܝܐ ܒܪܢܫܐ ܝܢܐ ܐܝܟ ܕܝܢ. ܗܐ، ܗܐ، ܒܣ ܒܥܝ ܚܝܝ. ܘܐܢܐ ܓܘܢܩ̈ܐ ܟܠܗ ܣܗܡܐ ܙܘܕܐ، ܠܐ ܟܠܗ، ܠܐ ܟܠܗ، ܣܗܡܐ ܙܘܕܐ ܩܪܝܐ ܝܢܐ، ܒܝܕܥܝܐ ܝܢܐ ܐܗܘܠ ܕܘܢܝܐ ܕܐܟܝ ܝܠܗ. ܘܐܝܬܢ ܚܕ ܡܢܕܝ ܪܒܐ ܐܢܢܩܝܐ، ܗܡܙܘܡܐ ܝܘܚ ܗܘܐ ܗܕܝܐ ܡܩܕܡ ܚܕܟܡܐ ܒܘܬ ܕܝܗ، ܡܩܕܡ ܕܛܘܪܚ ܗܘܐ ܠܐܟܐ. ܝܠܗ تلفون، ܝܠܗ media، ܝܠܗ social media. Social media، ܝܠܗ تلفون، ܝܠܗ internet. Facebook ܘTwitter. ܐܕܝܐ ܕܘܢܝܐ ܗܘܐ ܠܗ ܗܘܝܬܐ ܚܕ ܡܬܐ، ܝܢ ܐܝܟ ܕܐܡܪܘܟ ܚܕ عمارة. Building. ܚܕ building. ܒܝܕܥܝܐ ܝܘܬ، ܐܢܫ̈ܐ ܒܝܕܥܝܐ ܝܢܐ ܡܘ ܝܠܗ ܒܪܝܐ ܓܘ ܕܘܢܝܐ. Hyperconnected ܝܠܗ interdependent. ܐܡܬܐ ܐܢܫ̈ܐ ܠܐ ܝܕܥܝ ܗܘܘ ܓܘ ܕܝ، ܐܢܝ ܓܘ ܕܐܢܝ ܫܒ̈ܐ، ܐܢܝ ܬܪܘܬ ܫܒ̈ܐ ܠܐ ܝܕܥܝ ܗܘܘ. ܡܬܐ ܠܡܬܐ ܠܐ ܝܕܥܝ ܗܘܘ ܡܘ ܝܠܗ ܒܪܝܐ. ܡܕܝܢܬܐ ܠܡܕܝܢܬܐ ܠܐ ܝܕܥܝ ܗܘܘ ܡܘ ܝܠܗ ܒܪܝܐ. ܗܕܝܐ ܠܐܟܐ ܒܚܙܝܐ ܝܘܚ ܓܘ ܒܓܕܕ ܡܘ ܝܠܗ ܒܪܝܐ، ܓܘ ܟܪܐܟܝ ܡܘ ܝܠܗ ܒܪܝܐ، ܓܘ ܡܘܣܟܘ ܡܘ ܝܠܗ ܒܪܝܐ، ܓܘ ܣܝܕܢܝ ܡܘ ܝܠܗ ܒܪܝܐ. ܗܪ ܒܕܗܝ ܥܕܢܐ، ܗܪ ܒܕܗܝ ܥܕܢܐ، immediately. ܗܪ ܒܕܗܝ ܥܕܢܬܐ. ܒܝܕܥܝܐ ܝܘܚ ܐܢܝ ܡܢܕܝܢ̈ܐ. So ܐܝܐ ܡܘܕܝ ܝܠܗ، ܩܕ ܐܢܝ ܐܢܫ̈ܐ ܒܗܪܝܢ ܒܐܡܪܐ ܝܢܐ ܐܚܢܢ ܕܘܟܬܝ ܗܘܐ ܐܢܝ ܐܢܫ̈ܐ ܡܠܝܐ، ܡܚܪܘܢ ܡܦܠܫܝܢ ܡܘܕܠܐ ܩܡܘ. So ܐܢܐ ܚܫܒܢ ܕܥܬܝܕ ܝܠܗ ܩܐ ܗܘܢܐ. ܓܘ ܕܐܢܝ ܐܬܪ̈ܘܬܐ ܕܥܬܝܕ ܝܠܗ ܩܐ ܗܘܢܐ. ܠܐ ܝܠܗ ܩܐ ܡܢܕܝܢ̈ܐ ܕܝܢܐ ܒܐܡܪܐ ܐܢܝ ܐܢܫ̈ܐ ܕܝܢܐ ܬܡܐ. ܐܝܬ ܪܒܐ ܫܘܡܥ̈ܐ ܝܢ rumors ܒܝܠ ܦܘܠܝܛܝܩܝ̈ܐ ܥܝܪܩܝ̈ܐ ܩܕ ܐܩܠܝܡܐ ܕܟܘܪܕܣܬܢ ܘܩܘܪܕܝܐ ܒܬ ܟܠܝ ܕܪܩܘܒܠ ܕܐܢܐ ܛܘܪ̈ܣܐ ܝܢ ܐܢܐ إصلاحات. ܡܢ ܩܕܡ ܬܪܝ ܝܘܡܢ̈ܐ، ܐܝܠܐ ܛܠܒܢܝ، ܗܕܡܬܐ ܩܘܪܕܝܬܐ، ܓܘ ܦܪܠܡܢ ܕܒܓܕܕ ܐܡܝܪܗ، ܐܝܟ ܕܐܡܝܪܗ ܥܠܘܝ ܘܐܚܪ̈ܢܐ، ܩܕ ܐܗܐ ܦܘܣܩܢܐ ܕܥܒܕܝ، ܒܛܠܬܐ ܕܐܢܐ ܡܫܬܐܠܢܘܝܬ̈ܐ ܕܚܠܦ ܡܕܒܪܢܘܬܐ ܘܚܠܦ ܡܘܬܒܐ ܕܘܙܝܪ̈ܐ، ܒܥܒܪܐ ܝܠܗ ܝܢ ܒܫܡܛܐ ܝܠܗ ܢܡܘܣܐ، دستور. ܟܡܐ ܐܗܐ ܒܬ ܗܘܝܐ ܡܥܒܕܢܘܬܗ ܡܪܝܡܢܬܐ ܝܢ negative ܥܠ ܕܐܗܐ ܫܘܫܛܐ ܕܒܗܘܝܐ ܝܠܗ ܠܫܚܠܦܬܐ ܢܝܚܐ ܢܝܚܐ ܠܕܝܡܘܩܪܛܝܘܬܐ؟ ܩܐ ܬܪܘܢܬܘܟܘܢ ܒܘܩܪܐ ܦܬܝܚܐ ܝܠܗ. ܕܐܡܪܬ ܠܗ ܝܢ ܡܢ ܐܢܐ؟ ܐܢܐ بالنسبة لي ܒܟܪܝܘܬܐ ܝܘܢ ܐܡܐ ܕرئيس جمهورية ܗܘܐ ܠܗ vice president، ورئيس وزراء ܗܘܐ ܠܗ vice president. ܣܒܒ ܗܡܫܐ ܐܢ ܗܘܐ، ܝܥܢܝ، channels of command ܘܐܢ ܩܕ ܡܛܐ ܚܕ ܒܝܬܘܬ ܚܕ ܡܢܕܝ، especially on strategic vision ܩܐ عراق ܐܢ ܬܚܡܠܬ، ܝܥܢܝ. ܗܡܫܐ ܩܡܬܐ ܡܬܘܝܐ ܚܕ vice prime minister ܩܐ power، ܩܐ شؤون الطاقة، ܩܐ strategic projects، ܩܐ economy، ܩܐ development، ܗܡܫܐ ܗܕܟܐ ܡܘܕܝ ܩܕ ܗܘܐ control، لأنه prime minister ܠܐ ܡܨܐ ܒܓܢܗ ܕܝܗ ܟܠ ܡܢܕܝ ܐܬܐ ܠܡܙ ܕܝܗ ܘܗܘ ܫܩܠ decision. ܓܪܓ ܗܘܐ ܠܗ ܗܝܪܬܐ. ܐܚܟܝ ܐܝܬ ܪܒܐ مناصب، ܪܒܐ positions، ܐܢܐ ܪܒܐ ܐܝܘܕܢ ܩܐ ܥܒܕܝ ܩܕ ܐܢ position ܟܠܗ ܫܩܠ. ܕܘܙܘܬܐ ܩܘܪܕܝܐ ܥܒܕܐ ܝܢܐ ܦܝܕܐ ܡܢ system ܕܝܠܗ ܗܕܝܐ. ܪܒܐ ܦܝܕܐ ܥܒܕܐ ܝܢܐ. ܩܐ ܗܕܟ ܠܐ ܒܥܝ. ܡܢ 2003 ܩܘܪܕܝܐ ܝܢܐ، ܐܢ ܕܝܢܐ ܫܩܝܠܐ ܗܢܝܢܐ، ܝܥܢܝ. ܐܝܡܢ ܕܝܢܐ ܡܝ̈ܐ ܟܠܝܐ، ܠܐ ܒܥܝ ܗܝܟ ܚܕ ܕܪܝ ܚܕ ܟܐܦܐ ܓܘ ܕܠܐ، ܐܢܝ ܒܙܕܥܐ ܝܢܐ ܩܕ ܬܠܚܐ ܟܡ ܕܐܢܝ ܡܢܕܝܢ̈ܐ ܕܝܢܐ ܒܫܩܠܐ ܓܘ ܕܐܝܐ ܚܘܛ ܘܚܪܒܫ ܡܐܟ ܕܐܡܪܚ ܐܚܢܢ ܣܘܪܝܝܐ. ܐܢܝ ܒܩܪܝܐ ܝܢܐ ܡܒܪܘ، ܒܙܕܥܐ ܝܢܐ ܡܢܕܝܢ̈ܐ ܕܝܪܝ ܗܘܝ ܫܠܝܐ. ܐܝܐ، ܐܢܐ ܚܫܒܬܝ ܗܕܟܐ ܝܠܗ ܒܘܬ ܕܐܢܝ. ܘܐܝܟ ܕܐܡܝܪܗ ܡܝܩܪܐ ܐܢܕܘ، ܒܝܕܥܝܐ ܝܘܢ ܕܘܙ ܝܠܗ ܓܪܓ ܗܘܐ ܠܗ ܚܠܦ ܡܕܒܪܢܐ. ܐܝܢܐ ܗܘ ܚܠܦ ܡܕܒܪܢܐ، ܠܐ ܓܪܓ ܐܡܪܝ ܚܠܦ ܡܕܒܪܢܐ ܐܢ ܐܢܬ ܩܘܪܕܝܐ ܝܘܬ، ܒܣ ܚܠܦ ܡܕܒܪܢܐ ܓܪܓ ܗܘܐ سني ܝܢ شيعي. ܐܝܐ ܝܠܗ ܡܚܪܘܒܐ ܫܘܠܐ. ܐܝܐ ܥܪܒܝ ܒܩܪܝܐ ܝܢܐ محاصصة. سلطان السامي. ܗܐ، ܟܠ ܚܕ ܣܗܡܐ ܕܓܢܗ ܒܥܝܐ ܫܩܠ ܠܗ. ܐܝܐ ܚܠܛܐ ܝܠܗ. ܓܪܓ ܕܝܢܐ ܕܝܪܝ ܡܐܟ ܕܝܗܘܐ ܥܝܪܩ ܬܚܪܚ ܠܗ ܐܚܢܢ ܓܘ ܕܟܪܢ. ܐܝܬ ܠܘܟ ܪܒܐ ܢܣܝܢܐ ܪܒܝ ܝܘܣܦ، ܡܕܟܪܢܘܟ ܗܡܙܡܢ̈ܐ ܕفيصل الأول، ܡܠܟܐ فيصل الأول ܒܫܢܬܐ 1933، ܩܕܡ 82 ܫܢ̈ܐ ܐܡܝܪܐ ܝܗܘܐ: لا يوجد في العراق شعب عراقي بعد، يوجد كتلات بشرية خيالية خالية من روح وطنية، متشبعة بأباطيل وتقاليد دينية بالية، مستعدون ܕܥܒܕܝ ܩܘܡܐ ܝܢ ثورة ܠܟܠ ܫܘܠܛܢܐ. ܒܚܫܒܐ ܕܗܡܙܡܢ̈ܐ ܕܡܠܟܐ ܦܝܨܠ ܩܕܡܝܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܡܓܫܡܘܢܐ ܓܘ ܡܐ ܕܒܐܡܪܐ ܝܘܬ محاصصة ܘܐܗܐ ܠܐܟܐ ܫܝܥܝ̈ܐ، ܠܐܟܐ ܣܘܢܝ̈ܐ، ܠܐܟܐ ܩܘܪܕܝ̈ܐ؟ ܝܕܥܬ ܡܘ، ܐܢ ܥܒܕܝ محاصصة ܩܕ ܚܡܝ ܠܗ عراق، ܚܕ، نتيجة ܒܬ ܗܘܝܐ corruption. ܐܢ ܥܒܕܝ محاصصة نتيجة ܒܬ ܗܘܝܐ corruption. نتيجة ܒܬ ܗܘܝܐ ܗܝܟ ܚܕ ܠܐ ܦܠܚ ܗܝܟ ܡܢܕܝ. ܣܒܒ ܐܬܝܐ ܝܠܗ ܐܚܟܝ ܩܕ ܡܨܘܐ ܚܝܠܐ ܕܚܘܟܡܐ، ܠܐ ܡܨܘܐ ܚܝܠܐ ܕܐܢܫ̈ܐ. ܒܝܕܥܝܐ ܩܕ ܡܨܝܬܐ ܕܗܝ محاصصة. ܠܐ ܝܠܗ ܐܬܝܐ ܩܕ ܡܨܘܐ ܚܝܠܐ ܕܐܢܫ̈ܐ. ܒܝܕܥܝܐ، ܐܝܐ ܒܬ ܗܘܝܐ ܗܕܟ. ܐܢ ܒܥܝ ܦܝܫܝ ܚܕ ܐܬܪܐ، ܐܢ ܒܥܝ ܦܝܫܝ ܐܢܝ ܐܢܫ̈ܐ ܚܕ ܐܬܪܐ، ܓܪܓ ܕܪܝ ܐܬܝ ܡܘܕܠܐ ܣܙܓܪܝ. ܐܢ ܠܐ، ܚܘܫ ܟܠ ܚܕ ܐܙܠ ܩܐ ܓܢܗ. ܦܪܥܝ ܠܗ ܐܬܪܐ ܥܠ ܬܠܬܐ ܣܗܡ̈ܐ، ܐܪܒܥܐ ܣܗܡ̈ܐ، ܐܝܟ ܕܐܢܝ ܬܚܡܘܢܐ ܝܢܐ ܒܟܝܦܐ ܝܠܗ. ܐܝܢܐ ܐܢ ܒܥܝ ܐܢܝ ܐܢܫ̈ܐ ܚܝܝ ܡܘܕܠܐ ܡܐܟ ܐܢܫ̈ܐ، ܓܪܓ ܕܪܝ ܠܗܘܢܐ، ܓܪܓ ܕܪܝ ܠܥܩܠܢܝܐ، ܓܪܓ ܕܪܝ ܠوطنية. ܐܢ ܡܨܝ ܗܘ ܫܘܠܐ ܥܒܕܝ ܠܗ، ܟܐܒܘ ܝܠܗ، ܒܣܡܬܐ ܝܠܗ ܩܐ ܐܬܪܐ ܕعراق. ܐܢ ܗܘ ܫܘܠܐ ܠܐ ܡܨܝ ܠܗ ܥܒܕܝ ܠܗ، ܐܢ ܠܐ ܝܢܐ ܗܙܪ ܩܕ ܗܘ ܫܘܠܐ، ܩܕ ܠܐ ܡܨܝ ܡܢܫܝ ܠܗ ܐܝܐ ܫܝܥܐ ܘܣܘܢܝܐ ܘܩܘܪܕܝܐ ܘܥܪܒܝܐ، ܒܣ ܚܘܫ ܟܠ ܚܕ ܐܙܠ ܩܐ ܓܢܗ ܘܥܒܕܝ ܐܬܪ̈ܘܬܐ ܩܐ ܓܢܗ. ܡܢ ܒܬܪ ܦܠܛܬܐ ܕܬܓܠܝܬ̈ܐ ܒܥܪܘܒܬܐ ܕܕܥܒܪ ܘܡܢ ܩܕܡ ܥܕܢܐ، ܥܒܕܝ ܫܘܪܐ ܠܗ ܒܕܐܢܐ ܡܚܫܚܝܬ̈ܐ ܕܛܘܪܣܐ ܝܢ ܐܬܪܡܝܬܐ، مشروع ܕإصلاح. ܐܕܝܘܡ ܓܘ ܬܓܠܝܬ̈ܐ ܕܐܕܝܘܡ ܥܪܘܒܬܐ ܓܘ عراق ܡܘܙܝܕ ܠܗܘܢ ܠܒܥܘܝܬ̈ܐ ܐܢܐ ܬܓܠܝܬܢ̈ܐ، ܐܢܐ ܕܦܠܛ ܠܗܘܢ. ܐܡܝܪܘܢ ܠܐ ܒܥܝܚ ܐܚܟܝ ܛܪܕܬܐ ܕܚܠܦ ܡܕܒܪܢܐ، ܒܥܝܚ ܫܘܚܠܦܐ ܥܩܪܝܐ، جذري ܗܘܐ ܓܘ ܫܘܠܛܢܐ، ܓܘ ܘܙܝܪܘܬܐ، ܡܕܒܪܢܐ ܓܘܢܝܐ، مدراء العام ܘܫܪܟܐ. ܡܘܕܝ ܒܚܫܒܐ؟ ܟܡܐ ܐܗܐ ܒܬ ܗܘܝܐ escalate ܘܒܬ ܙܝܕܐ ܢܝܚܐ ܢܝܚܐ؟ ܐܢܐ ܒܚܫܒܢ ܝܥܢܝ، ܐܢܐ مطالب ܕܥܒܝܕ ܠܗ، ܦܠܛܬܐ ܕܥܒܝܕ ܠܗ ܥܪܘܒܬܐ ܘܥܒܝܕ ܠܗ escalate مطالب ܕܝܗ. ܡܢ ܚܕ ܓܒܐ ܐܢ ܠܐ ܝܗܘܐ ܡܘܕܪܣܬܐ ܡܘܕܐ ܩܕ ܪܒܐ ܡܢܕܝܢ̈ܐ ܚܪܒܐ ܦܠܛܝ ܡܢ ܕܐܗܐ. ܣܒܒ ܟܠ ܚܕ ܡܢ ܕܐܢܐ ܠܐ ܝܠܗ ܩܨܬ ܝܠܗ ܐܬܝܬܐ ܡܢ مرجعية، ܚܕ فتوى ܝܢ ܚܕ تأييد ܩܐ ܐܢܐ ܩܐ ܥܒܕܝ. ܐܢ ܐܢܐ ܐܘܦ ܢܨܝܪܐ ܝܠܗ ܒܐܠܦܝ̈ܐ ܕܐܠܦܝ̈ܐ. ܐܝܬܢ ܓܘܝܗܝ ܗܕܝܐ ܒܗܘܝ ܦܪܝܫܐ ܚܕ extremist ܦܠܛܝ ܐܢܐ. ܒܚܫܒܐ ܝܘܬ؟ ܗܕܟܐ ܝܘܢ ܒܚܫܒܐ. ܐܢ ܠܐ ܝܗܘܐ ܡܘܕܪܣܬܐ ܝܥܢܝ، ܐܢ ܠܐ ܝܗܘܐ ܡܘܕܪܣܬܐ، أهم شيء ܝܠܗ ܩܕ، أهم شيء ܫܪܝ ܒܚܕ ܡܢܕܝ، ܚܕ ܦܨܠܬܐ. ܐܝܢܐ ܐܝܟ ܕܐܢܐ ܫܡܥ ܠܝ ܡܚܪܬܐ ܡܝܩܪܐ، ܐܢܐ ܫܡܥ ܠܝ ܐܕܝܘܡ ܒܩܪܝܐ ܝܘܢ ܓܘ أخبار عراق، ܡܪܐ ܣܝܣܬܢܝ ܗܘܐ ܠܗ ܟܠܝܐ ܒܬܪ ܚܨܐ ܕܥܒܕܝ، ܩܐ ܕܐܢܝ ܡܢܕܝܢ̈ܐ. ܐܕܝܘܡ ܩܡ ܣܢܕ ܠܗ، so ܩܡ ܣܢܕ ܠܗ، so ܐܘ ܐܝܬ ܠܗ ܟܐܪ ܥܠ ܙܘܕܐ ܡܢ 55، ܡܢ 60 ܓܘ ܡܐ ܕܐܢܫ̈ܐ ܕعراق ܝܢܐ شيعة. So ܐܢ ܗܘ ܣܢܕ ܠܗ ܐܝܐ، ܐܝܓܗ ܟܠܝܬܐ ܝܠܗ ܒܓܫܩܐ ܠܕܗܝ ܦܬܐ ܐܚܪܬܐ. ܐܝܢܐ ܪܒܝ، ܡܢ ܩܕܡ ܚܕܟܡܐ ܡܘܕܟܪܘܟ ܚܕ ܡܢܕܝ ܐܢܢܩܝܐ، ܐܡܝܪܘܟ ܓܪܓ ܗܘܝܐ ܢܝܚܐ ܢܝܚܐ. ܗܕܝܐ ܐܢܐ ܡܙܝܘܕܐ ܝܢܐ ܠܒܥܘܝܬ̈ܐ، ܡܙܝܘܕܐ ܝܢܐ ܠܒܥܘܝܬ̈ܐ. ܘܐܝܟ ܕܝܕܥܬ ܐܢܬ ܕܝܡܘܩܪܛܝܘܬܐ ܝܠܗ evolution ܠܐ revolution، تطور ܢܝܚܐ ܢܝܚܐ. ܒܚܫܒܐ ܝܘܬ ܐܗܐ ܒܬ ܩܛܠܐ ܠܗ ܩܐ ܝܠܐ ܗܠܐ ܠܐ ܒܪܝܐ ܡܢ ܝܡܗ؟ ܘܠ ܟܠܝܬܐ ܝܠܗ ܟܡܐ ܨܠܝܠܐ ܒܬ ܗܘܐ ܪܫܐ ܕܐܬܪܐ. ܟܠܝܬܐ ܝܠܗ ܥܒܕܝ ܟܡܐ ܨܠܝܠܐ ܒܬ ܗܘܐ. ܟܠܝܬܐ ܝܠܗ ܟܡܐ ܐܢܝ ܐܚܪ̈ܢܐ ܒܬ ܗܘܝ ܗܝܪܝ ܠܗ. ܐܢ ܥܒܕܝ ܗܘܐ ܠܗ ܨܠܝܠܐ، so far he is. So far ܝܠܗ ܨܠܝܠܐ. So far ܒܝܕܥܝܐ ܝܠܗ ܡܘܕܝ ܝܠܗ ܥܒܕܐ. ܗܠ ܐܕܝܐ ܨܦܝܝ ܝܠܗ. ܐܢ ܠܐ ܩܐܡ ܥܒܕ ܡܢܕܝܢ̈ܐ ܐܝܟ ܕܝܢܐ ܐܢܝ ܡܪܐ، ܣܒܒ مظاهرة ܓܘ واقع ܝܠܗ، صدام حسين ܩܪܘܢ غوغاء. صدام حسين ܩܐ مظاهرة ܩܪܝ ܗܘܐ غوغاء. So ܓܘ مظاهرة ܐܢܫ̈ܐ ܦܠܛܝ ܕܠܐ ܝܢܐ مسؤولين. ܠܐ ܝܢܐ مسؤولين ܒܕܗܘ ܡܢܕܝ ܕܝܢܐ ܡܪܐ، ܦܠܛܐ ܝܢܐ ܒܛܠܒܐ ܝܢܐ ܚܕ ܡܢܕܝ، ܐܝܢܐ ܚܘܟܡܐ ܡܫܬܐܠܢܐ ܐܝܬ ܠܗ مسؤولية، ܥܒܕܝ ܐܝܬ ܠܗ مسؤولية، ܠܐ ܝܠܗ ܐܢܝ ܡܘܕܝ ܝܢܐ ܒܛܠܒܐ. ܒܬ ܟܠܚ ܠܐܟܐ ܟܣ ܕܐܗܐ ܡܫܬܐܠܢܘܬܐ، ܣܒܒ ܡܕܒܪܢܐ ܕܐܗܐ استوديو ܝܗܒ ܠܗ ܪܡܙܐ، ܐܡܝܪܗ ܘܠܨܢ ܓܪܓ ܟܠܬ، ܘܠܝ ܝܠܗ ܬܡܡ ܠܡܫܬܐܠܢܘܬܝ ܐܘܦ ܐܢܐ ܪܒܝ ܝܘܣܦ. ܓܫܩܢ ܚܒܝܒܐ، ܒܕܪܫܚ ܠܦܘܫ ܕܒܗܘܝܐ ܝܢܐ ܓܘ عراق ܘܐܢܐ ܬܓܠܝܬ̈ܐ ܝܢ مظاهرات، ܘܐܪܚܢ ܝܢܐ ܠܐܟܐ ܪܒܝ ܐܢܕܪܘ ܐܠܒܙܝ ܘܪܒܝ ܝܘܣܦ ܟܢܘܢ. ܚܕܐ ܡܢܝܚܬܐ ܟܪܝܬܐ ܘܒܬ ܕܥܪܚ ܥܠܘܟܘܢ ܚܕܐ ܓܗܐ ܐܚܪܬܐ. ܥܫܩܢ̈ܐ ܚܒܝܒ̈ܐ، ܚܕܘܬܐ ܝܠܗ ܕܒܬܦܩܐ ܝܘܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܒܡܨܥܝܘܬܐ ܕAMB، ܐܗܐ ܐܬܝܪܝܬܐ ܕܓܪܘܒܐ ܝܠܗ ܕܡܡܛܝܐ ܥܒܕܘܝܬ̈ܐ ܛܒ̈ܐ، ܥܒܕܘܝܬ̈ܐ ܗܠܒܬ ܒܢܝ̈ ܐܘܡܬܢ ܩܐ ܟܠܘܟܘܢ. ܡܢ ܩܕܡ ܕܐܗܐ ܡܢܝܚܬܐ، ܒܕܪܫܐ ܝܘܚ ܗܘܐ ܥܡ ܐܪ̈ܚܢ ܕܠܐܟܐ ܝܢܐ ܥܡܢ، ܪܒܝ ܐܢܕܪܘ ܐܠܒܙܝ ܘܪܒܝ ܝܘܣܦ ܢܡܪܘܕ ܟܢܘܢ، ܠܦܘܬ ܐܚܘܠܬ̈ܐ ܓܘ ܥܝܪܩ ܕܝܠܢܐܝܬ ܘܡܕܢܚܐ ܡܨܥܝܐ ܟܠܢܐܝܬ. ܡܝܩܪ̈ܐ، ܡܢ ܩܕܡ ܕܐܗܐ ܡܢܝܚܬܐ ܗܡܙܘܡܐ ܝܘܚ ܗܘܐ ܒܘܬ ܕܐܗܐ فتوى، ܐܗܐ decree ܕܣܝܣܬܢܝ ܒܣܢܕܬܐ ܩܐ ܥܒܕܝ ܠܦܘܬ ܕܐܢܐ ܛܘܪ̈ܣܐ. ܡܛܐ ܘܡܫܦܪ ܪܥܫܬܐ ܕܡܕܒܪܢܘܬܐ ܪܘܚܢܝܬܐ ܫܝܥܝܬܐ ܠܦܘܬ ܐܚܘܠܬ̈ܐ ܕܥܝܪܩܝ̈ܐ. ܐܝܢܐ ܩܘܕܡܐ ܐܬܪܐ ܫܒܒܐ ܐܝܪܢ، ܕܐܝܬ ܠܗ ܐܝܕܐ ܚܝܠܢܬܐ ܓܘ ܥܝܪܩ، ܐܡܪ ܩܐ ܣܝܣܬܢܝ ܗܠ ܚܕ فتوى ܐܚܪܬܐ، ܩܕ ܠܐ ܦܠܛܝ ܐܢܐ ܫܝܥܝ̈ܐ ܓܘ ܫܒܝܠܐ. ܟܡܐ ܒܬ ܗܘܝ ܠܗ ܡܥܒܕܢܘܬܐ ܠܐ ܒܣܡܬܐ ܥܠ ܫܒܝܠܐ ܘܫܘܚܠܦܐ ܕܝܡܘܩܪܛܝܐ؟ ܪܒܐ ܕܘܙ، ܪܒܝ ܘܝܠܣܘܢ. بالنسبة للفتوى، ܓܘ ܚܕ ܫܘܠܛܢܐ ܐܢ ܐܬܐ ܠܗ ܕܝܡܘܩܪܛܝܐ، فتوى it can goes any direction، ܝܥܢܝ فتوى ܐܕܝܘܡ، ܐܝܟ ܕܝܡܐ ܡܛܐ ܘܡܫܦܪ ܐܝܟ ܕܐܡܝܪܘܟ، ܪܒܐ positive ܒܠܟܐ results ܦܠܛܝ ܡܢ ܕܐܗܐ فتوى. ܐܝܢܐ ܐܝܟ ܕܒܥܒܕ ܠܘܟ ܩܘܕܡܐ ܗܘܐ ܠܗ ܚܕ فتوى ܐܚܪܬܐ. ܓܘ ܫܘܠܛܢܐ ܕܝܡܘܩܪܛܝܐ ܠܐ ܣܦܪܚ ܩܕ ܗܘܝ فتوات. ܣܦܪܚ الديمقراطية ܗܘܝܐ prevail حسب قوانين برلمان، ܐܝܬ ܠܘܟ برلمان، ܐܝܬ ܠܘܟ رئاسات، ܐܝܬ ܠܘܟ كذا. ܓܪܓ ܝܥܢܝ ܗܘܝ sustain، ܐܝ ديمقراطية ܗܘܝܐ sustain، ܠܐ ܗܘܝܐ ܐܣܝܪܬܐ ܒܚܕ ܓܘܫܡܐ ܝܢ ܒܚܕ ܕܘܟܬܐ ܩܕ ܐܢܝ ܫܩܠܝ approval ܡܢܗ. ܦܐ ܐܝܐ ܒܚܫܝ ܡܐ ܪܒܝ ܝܘܣܦ، ܠܐܟܐ ܐܢܢܩܝܬܐ ܝܠܗ ܕܥܪܚ ܠܢܡܘܣܐ. دستور، ܗܘ ܢܡܘܣܐ ܟܬܝܒܐ ܒܪܘܚܐ ܓܒܝܬܐ، ܒܪܘܚܐ ܬܘܕܝܬܢܝܬܐ، ܪܚܩܐ ܡܢ ܕܝܡܘܩܪܛܝܘܬܐ. ܟܡܐ ܐܢܢܩܝܬܐ ܝܠܗ ܫܚܠܦܬܗ ܒܩܐܡ؟ ܐܝܬ ܪܒܐ ܡܢܕܝܢ̈ܐ ܓܘ دستور، ܓܘ ܩܢܘܢܐ ܫܬܐܣܝܐ ܕܥܝܪܩ، constitution، ܓܪܓ ܦܝܫܝ ܫܘܚܠܦܐ. ܐܝܬ ܠܗ ܐܢܐ ܒܐܬܝܐ ܝܠܗ ܒܠܝ ܗܕܝܐ ܗܘ ܡܢܕܝ ܩܕܡܝܐ. ܐܝܡܢ ܕܝܢܐ ܒܐܡܪܐ الشريعة الإسلامية هي مصدر ܩܐ قانون، ܝܠܗ ܚܕ ܡܒܘܥܐ ܩܐ ܩܢܘܢܐ، ܬܡܐ ܡܘܬܒ ܠܗܘܢ ܚܕ ܦܬܝܠܬܐ ܕܒܘܡܒܐ ܚܘܬ ܕܝܡܘܩܪܛܝܐ ܡܘܦܩܝܐ ܠܗܘܢ. ܣܒܒ ܠܐ ܗܘܝܐ. ܣܒܒ ܕܐܟܝ ܒܬ ܗܘܝܐ ܒܐܡܪܐ ܝܠܗ ܙܐ، ܐܘܦ ܓܘ دستور ܩܘܪܕܝܐ ܕܟܘܪܕܣܬܢ ܕܘܢܐ ܟܬܝܒܐ ܐܝܐ. ܠܐ ܗܘܝܐ ܦܠܛ ܩܢܘܢܐ ܗܘܐ ܕܪܩܘܒܠ ܕشرع ܕإسلام. ܚܪܬܐ ܒܐܡܪܐ ܠܐ ܗܘܝܐ ܦܠܛ ܚܕ ܩܢܘܢܐ ܕܗܘܐ ܕܪܩܘܒܠ democracy. ܘܝܕ ܡܢ. ܝܢ ܐܝܐ ܝܢ ܐܝܐ. ܝܢ ܒܬ ܐܙܠܬ ܐܝܐ ܝܢ ܒܬ ܐܙܠܬ ܐܝܐ. ܣܒܒ شريعة الإسلامية ܝܠܗ actually ܕܪܩܘܒܠ democracy. ܘdemocracy ܘشريعة، ܐܢܝ شريعة ܠܐ ܐܙܠܝ ܡܘܛܠܐ. So ܠܐ ܗܘܝܐ ܐܢܝ ܬܪܘܝܗܝ ܗܘܝ ܓܘ ܚܕ دستور، ܓܘ ܚܕ بند. ܠܐ ܗܘܝܐ. Okay. ܬܪܝ ܫܒܘܥ̈ܐ، ܬܠܬܐ ܫܒܘܥ̈ܐ ܡܢ ܩܕܡ ܗܕܝܐ، ܕܝܒܝܕ ܟܡܪܘܢ، ܪܫ ܘܙܝܪ̈ܐ ܕEngland، ܦܠܝܛ ܠܗ ܓܘ ܦܪܠܡܢ ܐܡܝܪܗ ܣܢܕܢ̈ܐ ܕشريعة ܝܢܐ ܣܢܕܢ̈ܐ ܕterrorist. ܡܚܒܢ̈ܐ ܕشريعة ܝܢܐ ܣܢܕܢ̈ܐ ܕterrorist. ܘܠܐ ܡܚܒܢ̈ܐ، ܡܝܩܪܢ̈ܐ ܕdemocracy ܡܢܕܪܫ ܣܢܕܢ̈ܐ ܕterrorist. ܐܢܐ ܬܓܠܝܬ̈ܐ ܪܒܝ ܐܢܕܪܘ، ܕܫܘܪܝ ܠܗܘܢ ܓܘ ܒܓܕܕ ܘܬܝܡܢܐ، ܒܚܫܒܬ ܢܝܚܐ ܢܝܚܐ ܡܛܝ ܠܟܘܪܕܣܬܢ، ܘܐܝܟ ܕܡܘܬܒ ܠܗ ܪܒܝ ܝܘܣܦ ܒܚܕܐ ܐܘܪܚܐ ܪܒܐ ܣܩܝܠܬܐ، ܐܗܐ ܒܘܡܒܐ ܒܬ ܦܩܥܐ ܓܘ ܟܘܪܕܣܬܢ، ܩܘܪܒܐ ܥܕܢܐ ܓܘ ܐܩܠܝܡܐ ܕܟܘܪܕܣܬܢ؟ ܦܠܛܝ ܩܘܪܕܝܐ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ ܡܫܬܐܠܢ̈ܐ ܩܘܪܕܝܐ، ܐܝܟ ܕܥܒܝܕܐ ܗܘܐ ܨܕܡ ܘܒܢܘܢ̈ܐ ܕܨܕܡ ܘܐܚܘܢܘ̈ܬܐ ܕܨܕܡ، ܗܪ ܗܕܟ ܒܪܙܢܝ ܘܒܢܝ̈ ܒܝܬܘܬܐ ܙܘܒܛܢܐ ܝܢܐ ܚܕܟܐ ܦܝܫܐ ܠ95 ܐܡܘܢ̈ܐ ܕܙܘܙ̈ܐ ܕܡܛܝܐ ܝܢܐ ܠܟܘܪܕܣܬܢ. ܒܠ ܐܢܐ ܠܝܬ ܠܝ ܗܕܟܐ information ܩܕ ܐܢܝ سيطرة ܠܗܕܟܐ ܡܢܝܢܐ، ܝܥܢܝ بالنسبة ܠܙܘܙ̈ܐ. ܐܚܟܝ بالنسبة ܠܐ ܒܘܡܒܐ ܕܝܬ ܗܡܙܘܡܐ ܕܝܗ، ممكن ܝܠܗ، ممكن أنه ܡܛܝܐ ܠܬܡܐ. ممكن ܝܠܗ ܪܒܐ ܡܛܝܐ ܠܬܡܐ. ܒܗܘܝ revolt، ܒܗܘܝ ܡܢܕܝܢ̈ܐ، خاصة أن ܓܒ̈ܐ ܐܣܠܡܝ̈ܐ ܪܒܐ ܪܒܐ ܕܘܠܗ ܚܕܟܘܬܐ ܬܡܐ. ܦܐ ܒܗܘܝ ممكن ܚܕ ܫܘܚܠܦܐ، ܒܣ ܒܚܫܒܢ ܐܗܐ ܫܘܚܠܦܐ ܠܐ ܐܬܐ ܠܩܡ ܡܢ ܗܕܝܐ ܠܚܕ ܬܪܝ ܬܠܬܐ ܫܢ̈ܐ. ܐܝܢܐ ܐܢܐ ܒܚܫܒܢ ܟܘܪܕܣܬܢ somehow ܒܘܫ ܐܝܬ ܫܠܝܘܬܐ ܓܘ ܕܝܗ ܩܕ ܐܢܫܐ ܕܦܠܚ. ܒܚܫܒܬ ܗܕܝܐ؟ ܠܐ ܝܘܢ ܒܐܡܪܐ ܗܕܝܐ، ܐܝܢܐ ܩܕ ܕܥܬܝܕ ܒܘܫ ܐܝܬ أمل ܩܕ ܐܢܫܐ ܕܡܨܐ ܦܠܚ ܬܡܐ. ܪܒܝ ܝܘܣܦ، ܐܢ ܐܝܬ ܠܘܟ ܚܕܐ ܥܩܒܬܐ ܠܕܐܗܐ. ܥܝܪܩ ܠܐ ܝܠܗ ܡܐܟ سعودي Arabia، ܥܝܪܩ ܠܐ ܝܠܗ ܡܐܟ ܡܨܪܝܢ، ܥܝܪܩ ܠܐ ܝܠܗ ܡܐܟ ܣܘܪܝܐ، ܡܐ ܚܕܟܡܐ ܡܐܟ ܣܘܪܝܐ، ܐܝܢܐ ܠܐ ܝܠܗ ܡܐܟ Jordan، ܠܐ ܝܠܗ ܡܐܟ أردن. ܥܝܪܩ ܝܠܗ ܚܕ ܐܬܪܐ ܡܠܝܐ ܩܒܘܚܝܬ̈ܐ، ܗܪ ܐܝܟ ܕܐܡܝܪܗ ملك فيصل. ܐܢܝ ܩܒܘܚܝܬ̈ܐ ܕܘܠܗ ܐܝܬܠܗܘܢ، ܝܥܢܝ، ولاء ܕܝܗ ܝܠܗ ܩܐ ܕܗܘ ܓܒܐ ܕܝܢܐ ܒܢܣܒܐ ܐܠܗ، ܕܝܢܐ منتسبون ܩܐ ܕܝܗ. شيعي ܒܘܫ ܙܘܕܐ ܝܠܗ ܚܘܒܐ ܘܐܝܩܪܐ ܘܗܢܐ ܕܝܗ ܩܐ ܫܝܥܝܘܬܐ ܒܘܫ ܙܘܕܐ ܡܢ ܕܗܘܝܐ ܩܐ ܐܬܪܐ ܕܥܝܪܩ. ܩܘܪܕܝܐ ܝܢܐ ܩܐ ܟܘܪܕܣܬܢ، ܗܘܝܐ ܐܬܪܐ ܒܘܫ ܙܘܕܐ ܡܢ ܕܝܢܐ ܩܐ ܥܝܪܩ. أصلاً ܠܐ ܒܥܝ ܗܘܝ ܚܕ ܣܗܡܐ ܡܢ ܥܝܪܩ. ܐܢ ܒܩܪܬ ܠܗܘܢ ܩܘܪܕܝܐ ܗܕܝܐ ܩܘܕܡܐ ܥܒܕܝ استفتاء ܓܘ ܗܢܐ، ܩܘܪܕܝܐ ܒܥܝ استقلال. ܠܐ ܒܥܝ ܦܝܫܝ ܚܕ ܣܗܡܐ ܡܢ ܥܝܪܩ. ܘܐܗܐ ܐܚܪܢܐ ܟܪܝܬܐ ܝܠܗ، ܐܚܪܢܐ ܥܝܪܩ ܒܩܛܥܐ ܡܝܬܐ ܝܠܗ ܐܝܟ ܐܬܪܐ. ܝܥܢܝ ܐܝܐ ܝܠܗ ܡܐܟ ܕܐܡܪܝ طلقة الرحمة ܝܡܪܝ ܠܗ ܒܥܪܒܝ، ܦܫܢܓܐ ܕܪ̈ܚܡܐ ܡܚܝܐ ܓܘ ܪܩܒܬܐ ܕܥܝܪܩ، ܥܝܪܩ ܦܪܩ ܠܗ. ܣܒܒ ܣܢܐ ܙܐ، ولاء ܕܝܗ ܝܠܗ ܩܐ ܣܢܝܘܬܐ، ܩܐ ܕܗܝ شريعة إسلام، ܒܘܫ ܝܠܗ ܡܢ ܕܝܠܗ ܩܐ ܐܬܪܐ ܕܥܝܪܩ. So، ܐܝܐ problem ܥܒܕܐ ܝܢܐ استغلال، ܡܢܝ ܥܒܕܐ ܝܢܐ استغلال؟ ܝܡܪܚ ܠܗ ܗܢܐ geopolitics. Geopolitics. ܐܢܝ ܐܬܪ̈ܘܬܐ ܕܝܢܐ ܐܪܙܝܒܢܐ ܕܥܝܪܩ. ܐܪܙܝܒܢܐ ܕܥܝܪܩ. ܬܘܪܟܝܐ ܝܠܗ، ܐܝܪܢ ܝܠܗ، سعودية ܝܠܗ، ܐܢܝ ܬܠܬܐ بالدرجة الأولى. ܐܢܝ بالدرجة الأولى. ܘܩܛܪ ܘܐܘܪܕܢ ܙܐ ܐܘܦ ܐܢܝ ܓܘܗ ܝܢܐ. So، ܡܘܕܝ ܝܠܗ ܒܪܝܐ؟ ܐܝܪܢ ܠܐ ܒܥܝܐ ܚܣܪܐ ܠܗ نفوذ ܕܝܗ ܐܘ power ܕܐܝܬ ܠܗ ܓܘ ܥܝܪܩ. Okay؟ ܬܘܪܟܝܐ ܠܐ ܒܥܝܐ ܚܣܪܐ ܠܗ ܐܢܝ ܙܘܙ̈ܐ ܕܝܠܗ ܬܪܘܨܐ ܓܘ ܥܝܪܩ. ܠܐ ܒܥܝܐ ܚܣܪܐ ܠܗ ܒܪܙܢܝ. ܘܠܐ ܒܥܝܐ ܚܣܪܐ ܠܗ ܒܪܙܢܝ. والله ܕܐܟܝ ܝܠܗ. ܘسعودية ܠܐ ܒܥܝܐ ܚܣܪܐ ܠܗܘܢ ܐܢܝ ܐܢܫ̈ܐ ܕܝܢܐ ܓܘ أنبار ܘܓܘ حديثة ܘܓܘ موصل ܘܓܘ ܗܢܐ ܡܘܕܝ ܫܡܗ تكريت ܘܐܢܝ ܓܒܢ̈ܐ. So ܟܠ ܚܕ ܒܝܠܗ ܚܘܠܐ ܟܢܓܠܐ ܕܪܝܐ، ܟܠ ܚܕ ܢܘܢܐ ܕܓܢܗ ܕܘܠܗ ܕܒܝܩܗ ܘܠܐ ܒܥܝܐ ܪܦܝ ܠܗ. ܟܪܝܬܐ ܝܠܗ ܐܬܪ̈ܘܬܐ ܓܘܪ̈ܐ، ܚܕܟܐ ܕܥܪܚ ܒܘܫ ܓܘܪ̈ܐ، ܕܥܪܚ ܠܐܬܪ̈ܘܬܐ ܓܘܪ̈ܐ، ܠܐܡܪܝܟܐ، ܠEuropean Union، ܠܪܘܣܝܐ، ܐܢܝ مصلحة ܕܝܗ ܡܘܕܝ ܒܬ ܗܘܝܐ؟ عجباً ܐܢܝ مصلحة ܕܝܗ ܨܦܝܝ ܝܠܗ ܥܝܪܩ ܗܘܝܐ ܩܛܥܬܐ، ܝܢ ܠܐ ܝܠܗ ܨܦܝܝ ܗܘܝܐ ܩܛܥܬܐ؟ ܐܢ ܫܩܠܚ ܠܗ ܥܝܪܩ ܒܬ ܩܛܩܛܐ، ܚܕ ܣܗܡܐ ܓܘܪܐ ܕܥܝܪܩ ܒܬ ܐܙܠ ܩܐ ܐܝܪܢ. ܐܝܪܢ ܒܬ ܗܘܝܐ ܚܕ ܐܬܪܐ ܪܒܐ ܚܝܠܢܐ، ܣܒܒ ܐܘܦ ܚܕ ܣܗܡܐ ܓܘܪܐ ܡܢ ܕܘܠ ܥܝܪܩ ܙܐ ܒܬ ܗܘܐ ܩܐ ܕܝܗ، ܘܐܘܐ خليج ܒܩܪܝܐ ܝܢܐ خليج ܕܦܪܣ، ܐܢܝ ܩܪܝ ܠܗ خليج عربي، ܒܬ ܗܘܐ ܬܠܬܐ ܪܘܒܥ ܓܘ ܐܝܕܬܐ ܕܐܝܪܢ، ܘܒܬ ܗܘܝܐ ܪܒܐ ܒܘܫ ܩܘܪܒܐ ܡܢ ܐܝܣܪܐܝܠ. ܐܢ ܗܘܝܐ، ܐܢ ܫܩܠܐ ܠܗ ܥܝܪܩ ܙܐ، ܐܢ ܫܩܠܐ ܗܘܝ ܠܗ ܐܘܦ ܠܕܐܝܐ ܦܝܫ ܠܗ تأثير. So ܐܝܐ ܩܐ ܐܡܪܝܟܐ، ܐܢܐ ܠܐ ܝܘܢ ܒܚܫܒܐ ܐܡܪܝܟܐ ܒܬ ܗܘܝܐ ܚܕܝܬܐ ܒܕܐܘܐ ܡܢܕܝ. ܪܒܝ ܠܐܟܐ ܠܐ ܡܨܢ ܠܐ ܡܟܠܝܢ ܘܚܕܟܡܐ ܒܩܪܢ ܡܢ ܪܒܝ ܐܢܕܪܘ ܟܕ ܐܝܬ ܠܗ ܢܣܝܢܐ ܒܢܘܛܐ. ܒܚܫܒܐ ܝܘܬ ܐܝܬ ܝܘܩܪܐ ܕܢܘܛܐ ܐܕܝܘܡ ܝܘܡܐ ܐܝܟ ܕܐܝܬ ܗܘܐ ܡܢ ܩܕܡ 10 ܫܢ̈ܐ ܝܢ 20 ܫܢ̈ܐ، ܐܝܟ ܕܒܚܙܝܐ ܝܘܚ ܛܝܡܐ ܕܒܪܡܝܠ ܕܢܘܛܐ؟ ܡܬܢܐ ܒܕܐܗܐ ܦܨܠܐ، ܩܕܡ 10 ܫܢ̈ܐ، 15 ܫܢ̈ܐ، ܐܢ ܚܕ ܬܘܒ ܦܩܥ ܗܘܐ ܓܘ ܒܪܩܩܐ، ܛܝܡܐ ܕܢܘܛܐ ܡܛܝ ܗܘܐ ܠceiling. ܐܕܝܘܡ ܝܘܡܐ ܠܒܐ ܕܡܒܘܥܐ سعودية ܕܝ ܦܠܛܐ 10 ܡܠܝܘܢ̈ܐ ܒܪܡܝܠܐ، ܐܝܟ quota ܕOPEC، ܘܙܒܢܐ ܠܗܘܢ ܟܠ ܝܘܡܐ، ܓܘ ܦܠܫܐ ܝܠܗ، ܘܒܚܙܝܐ ܝܘܚ ܛܝܡܐ ܕܢܘܛܐ ܒܨܠܝܐ. ܡܢ ܐܗܐ ܓܗܬܐ ܕܝܗܒܐ ܠܗ ܪܒܝ ܝܘܣܦ ܩܕ ܐܝܪܢ ܒܙܒܛܢܐ ܠܬܝܡܢܐ ܕܥܝܪܩ ܘܐܝܕܗ ܠܕܐܢܐ ܒܝܪ̈ܐ ܕܢܘܛܐ ܕܐܝܬܠܢ ܓܘ ܬܝܡܢܐ، ܒܬ ܫܚܠܦܐ ܠܗ ܝܘܩܪܐ ܝܢ balance ܕܡܕܢܚܐ ܡܨܥܝܐ؟ ܒܚܫܒܐ ܝܘܬ ܐܢܐ ܐܬܪ̈ܘܬܐ ܒܝܗܒܐ ܝܢܐ ܚܕ ܝܘܩܪܐ ܩܐ ܕܐܗܐ؟ ܡܗܝܡܢ، ܗܐ، ܠܐ ܫܟ، ܠܐ ܫܟ. ܝܥܢܝ ܐܗܐ ܫܠܡܐ ܕܗܘܐ ܠܗ، ܗܠܐ ܠܐ ܗܘܝܐ ܒܝܢ ܐܡܪܝܟܐ ܘ super powers ܡܢ ܐܝܪܢ، ܠܐ ܫܟ ܪܒܐ ܡܘܕ ܠܗ ܩܕ ܢܘܛܐ ܗܘܐ stabilized ܚܕ ܥܕܢܐ، ܐܝܢܐ stabilized ܓܘ lower price ܝܥܢܝ. ܐܝܢܐ ܩܘܪܒܐ ܥܕܢܐ ܝܥܢܝ ܒܥܒܕ restore ܝܥܢܝ ܕܘܟܬܐ ܕܝܗ ܓܘ بازار، ܓܘ international ܝܥܢܝ. ܒܐܙܚ ܝܥܢܝ ܡܢ 50 ܩܕ ܘܙܐ ܒܐܙܚ أكيد ܟܠܝ حدود 75، 80 ܕܘܠܪ̈ܐ، ܠܐ ܒܘܫ ܪܒܐ. Okay، ܕܟܝܠܐ ܠܡܘܕܝ، based on ܡܘܕܝ؟ ܟܕ ܗܕܝܐ ܐܝܬܠܢ renewable energy، ܐܝܬܠܢ shale gas، ܐܝܬܠܢ shale oil ܠܐܟܐ ܓܘ ܐܡܪܝܟܐ. ܐܡܪܝܟܐ ܡܬܚ ܕܐܢܐ ܬܪܝ ܫܢ̈ܐ ܩܕܡܝ̈ܐ، ܬܪܝ ܫܢ̈ܐ ܥܒܝܪ̈ܐ ܩܐ ܓܗܐ ܩܕܡܝܬܐ export ܥܒܕܐ ܝܠܗ oil. So ܕܟܝܠܗ ܠܡܘܕܝ ܩܕ ܕܥܪ ܠ70. ܣܒܒ ܪܒܐ ܡܢ ܕܝܘܩ̈ܐ ܦܘܠܝܛܝܩܝ̈ܐ ܘܡܢܣܝ̈ܐ ܒܢܘܛܐ ܒܐܡܪܐ ܝܢܐ ܒܬ ܟܠܐ ܠ40 ܐܢ ܠܐ 35، 30. ܘܢܘܛܐ ܪܒܝ ܠܐ ܝܠܗ ܐܚܟܝ ܐܣܝܪܐ، ܐܚܟܝ ܐܣܝܪܐ ܒܦܠܢ دولة ܟܡܐ ܝܠܗ ܥܒܕܐ، ܟܡܐ ܝܠܗ ܦܠܘܛܐ. ܐܣܝܪܐ ܝܠܗ ܒܪܒܐ factors. ܪܒܐ، ܐܢ factors ܝܠܗ ܩܐ ܛܘܦܣܐ credibility ܕܐܢ ܐܬܪ̈ܘܬܐ بالنسبة ܠ giant companies ܓܘ ܕܘܢܝܐ. ܐܝܐ ܐܝܡܢ ܕܗܘܐ ܫܠܡܐ، ܐܢܐ ܟܠܗ ܒܐܕܝ ܥܒܕܝ invest ܬܡܐ، ܠܐ ܙܕܥܝ. ܗܕܝܐ ܩܐ ܛܘܦܣܐ ܫܩܘܠ عراق ܐܝܬ ܪܒܐ company ܫܩܝܠܐ ܝܠܗ، ܩܐ ܛܘܦܣܐ ܚܕ company ܐܢܐ ܝܕܥܢ ܫܩܝܠܬܐ ܝܠܗ 10 بليون ܕܘܠܪ̈ܐ ܚܕ project. ܗܕܝܐ ܚܘܟܡܐ ܕܗܝ company ܒܓܪܫܐ ܝܠܗ ܦܠܚ̈ܐ ܟܠܗ. ܒܬܪ ܕܚܙܐ ܠܗ ܐܢܐ ܬܓܠܝܬ̈ܐ ܕܝܠܗ ܗܘܝܐ ܠܝܬ، ܠܐ ܝܠܗ ܒܝܕܥܝܐ outcome ܕܐܢܐ ܡܘܕܝ ܝܠܗ، ܦܐ ܚܘܟܡܐ ܕܐܢܝ ܒܓܪܫܐ ܝܠܗ. ܦܐ ܐܝܕܢ ܟܠܝܬܐ ܝܠܗ stability، ܪܒܐ factors ܐܝܬܢ ܓܘ ܕܝܗ ܩܐ بالنسبة ܠܢܘܛܐ ܕܐܟܝ fluctuation ܗܘܝ ܐܣܚ ܘܨܠܐ. Plus ܐܢܬ production ܕإيران طبعا ܒܥܒܪܐ ܓܘ ܒܙܪ. ܬܪܝ، أكيد ܒܗܘܐ ܠܗ ܐܝܕܐ، ܐܝܬ ܠܗ ܪܒܐ ܐܢܐ ܝܥܢܝ ܐܝܕܐ ܩܕ ܒܥܝ ܥܒܪܐ ܓܘ influence ܓܘ قضايا ܕܢܘܛܐ ܕعراق. ܕܝܪܚ ܐܠܢ ܐܚܢܢ ܘܒܘܫܝܘܬܐ ܕܒܢܝ̈ ܐܘܡܬܢ ܕܝܘܡ ܝܘܡܐ ܒܥܡܪܐ ܝܢܐ ܓܘ ܐܩܠܝܡܐ، ܕܒܣܦܪܐ ܝܢܐ ܪܒܐ، ܐܝܟ ܕܡܘܕܟܪ ܪܒܝ ܝܘܣܦ، ܐܝ ܒܘܡܒܐ ܦܩܥܐ ܒܩܘܪܒܐ ܥܕܢܐ، ܣܒܒ ܐܗܐ dictatorship ܕܐܝܬܢ ܬܡܐ، ܡܬܚ ܕܐܢܐ 10 ܫܢ̈ܐ ܘ exclusion ܛܠܒܢܝ، وتغيير ܦܪܝܫܐܝܬ ܡܢ ܣܒܒ ܐܝܟ ܕܝܕܥܝܬܘܢ ܓܒܝܬ̈ܐ ܐܚܪ̈ܝܐ، ܒܪܙܢܝ ܩܠܝܠܐ 38 ܩܠܐ، تغيير 24 ܟܘܪ̈ܣܝܐ ܡܚܠܝܬܐ، تغيير 24 ܟܘܪ̈ܣܝܐ، ܛܠܒܢܝ 18 ܟܘܪ̈ܣܝܐ. ܘܒܥܐ ܡܪܘܚ ܠܗ ܡܕܒܪܢܘܬܐ ܩܐ ܬܪܝ ܫܢ̈ܐ ܐܚܪ̈ܢܐ، ܟܕ ܐܘܢ ܓܘ ܕܗܝ ܣܙܓܪܬܐ ܐܚܪܝܬܐ ܓܪܝܫܐ ܘܕܪܢܐ ܥܠ ܐܘܝܘܬܐ ܒܬ ܗܘܝ ܐܢܐ ܬܪܝ ܫܢ̈ܐ ܐܚܪ̈ܝܐ ܠܐ ܙܘܕܐ. ܐܝܟܐ ܒܚܙܝܐ ܕܥܬܝܕ ܕܐܩܠܝܡܐ ܓܘ ܕܐܢܐ ܫܓܘܫܝܐ؟ ܘܓܘܢ ܐܚܢܢ ܡܢ ܩܕܡ ܬܪܝ ܝܘܡܢ̈ܐ دكتور ܡܘܢܐ ܝܥܩܘܒ، ܕܝܗܘܐ ܚܕ ܡܢ 21 ܬܢܝܬܐ ܕܟܬܒܬܐ ܕܐܗܐ ܢܡܘܣܐ دستور ܕكردستان ܓܪܫ ܠܗ ܡܢ ܣܒܒ ܐܝ mentality ܝܠܗ ܕܠܐ ܩܒܠܢܘܟ ܚܣܝܪܘܬܐ ܕ you are second, if not third, fourth class citizen. ܐܝܟܐ ܒܚܙܝܐ ܝܘܬ ܪܒܝ ܕܥܬܝܕ ܕܝܢ ܬܡܐ؟ ܐܢ ܐܩܠܝܡܐ ܙܕܘܥܬܐ ܝܠܗ ܓܘܗ ܝܠܗ ܠܐ ܗܘܝ ܬܪܝ ܐܩܠܝܡ̈ܐ. ܠܐ ܦܪܥ ܬܪܝ ܐܩܠܝܡ̈ܐ. ܒܬܟܪܐ ܝܘܚ ܟܠܢ ܦܠܫܐ ܕܗܘܐ ܠܗ ܒܝܠ ܬܪܝ ܓܒܢ̈ܐ ܕܩܘܪܕܝܐ، جماعة ܛܠܒܢܝ وجماعة ܒܪܙܢܝ. ܐܝ ܬܗܪ ܕܫܡܢܝܬܐ ܗܠܐ ܦܝܫܐ ܝܠܗ. ܘܐܢܫ̈ܐ ܕܝܢܐ ܣܩܝܕܐ ܡܢ ܒܪܙܢܝ ܗܘܐ ܗܡ ܐܘܢ ܗܡܫܐ ܡܕܒܪܢܐ ܕܐܬܪܐ. ܘfamily ܕܝܗ ܒܝܬܘܬܗ ܗܘܝ ܓܘ ܫܘܦܢ̈ܐ ܪܡܐ ܓܘ ܐܬܪܐ. ܘܠܒܠܝ ܠܗ ܐܬܪܐ ܠܩܕܡܐ ܐܝܟ ܕܝܗܘܐ صدام حسين ܠܒܘܪܐ ܐܬܪܐ ܕܥܝܪܩ ܠܩܕܡܐ. ܐܢܫ̈ܐ ܕܝܢܐ ܣܩܝܕܐ ܒܪܫܐ ܒܕܐܝܐ ܘܣܩܝܕܐ ܡܢ ܕܐܝܐ. ܐܝܢܐ ܗܪ ܕܝ ܥܕܢܬܐ ܙܐ ܒܙܕܥܝܐ ܝܢܐ ܩܕ ܩܝܬܝ ܒܐܘܕܠܐ، ܕܠܐ ܕܥܪܐ ܗܘܝܐ ܬܪܝ ܐܩܠܝܡ̈ܐ. ܝܢ ܙܐ ܒܙܕܥܝܐ ܝܢܐ ܕܥܪܐ ܩܝܬܝ ܒܐܘܕܠܐ، ܐܝ ܥܕܢܬܐ ܕداعش ܕܝܠܗ ܥܠ ܬܚܘܒܐ، ܒܫܩܠܐ advantage ܡܢ ܕܐܝܐ ܕܥܪܐ ܡܚܝܐ ܠܗܘܢ. So ܗܘܝܢܐ ܪܒܐ ܗܫܝܪ. ܐܝܢܐ ܐܝ ܦܬܝܠܐ، ܐܝ ܦܬܝܠܬܐ ܕܒܘܡܒܐ ܬܡܐ ܝܠܗ. ܓܪܓ ܗܘܝ ܪܒܐ ܗܫܝܪ. ܐܢܐ ܚܫܒܢ ܒܪܙܢܝ ܕܗܘܐ ܒܘܫ ܗܘܢܢܐ ܩܕ ܝܬܒ ܣܙܓܪ ܡܢ ܕܐܢܝ. ܠܗ ܙܘܗܪܐ ܩܐ ܡܕܒܪܢܐ ܕܦܪܠܡܢ، ܡܘܡܛܝ ܠܗܘܢ ܩܕ ܒܬ ܩܛܠܝ ܠܗ، ܡܢ ܗܕܟ تغيير ܫܘܕܪܗ ܐܢܫ̈ܐ ܡܢ سليمانية ܩܐ ܐܪܒܝܠ. So دكتور ܡܘܕܝ ܒܚܫܒܐ، ܪܒܝ ܡܘܕܝ ܒܚܫܒܐ ܝܘܬ؟ ܐܢܐ ܒܚܫܒܢ ܐܘܦ ܝܠܗ ܚܙܝܐ ܐܢ دبابة ܕܝܠܗ ܫܘܕܪܐ ܓܘ ܡܕܝܢܬܐ، ܐܢܐ ܒܚܫܒܢ ܩܘܪܕܝܐ ܡܛܐ ܠܗ ܠܚܕ ܣܙܓܪܬܐ، ܐܝܟ ܕܝܠܗ ܕܐܟܝ ܐܡܪܝܟܐ ܘܪܘܣܝܐ، ܩܕ ܗܝܟ ܠܐ ܡܚܝ ܠܚܕܕܐ. ܣܒܒ ܡܚܝ ܠܚܕܕܐ ܬܪܘܢܬܐ ܦܪܩܝ. ܗܕܟ جماعة ܒܪܙܢܝ وجماعة ܛܠܒܢܝ ܝܢ تغيير وغيره، ܐܘܦ ܐܢܝ ܡܚܝܐ ܠܐ ܡܚܝ ܠܚܕܕܐ ܪܒܝ. ܐܢܐ ܒܚܫܒܢ مستحيل ܝܠܗ. ܐܝܬ ܠܗ ܣܙܓܪܬܐ ܘܐܡܪܝܟܐ ܘܐܢܐ ܟܠܗ ܥܒܝܪܐ ܝܠܗ ܓܘ ܕܐܗܐ ܩܨܬ ܩܕ ܐܗܐ ܡܢܕܝ خط أحمر ܝܠܗ ܩܕ ܦܠܫܝ ܡܚܕܕܐ. Okay. ܐܢ ܐܢܐ ܦܘܠܝܛܝܩܝ̈ܐ، political arena، ܐܡܪܝܟܐ ܘܐܬܪ̈ܘܬܐ ܐܩܠܝܡܝ̈ܐ ܙܒܛܢܝ ܐܠܗ، ܡܘܕܝ ܒܘܬ ܥܡܐ؟ ܕܐܢܐ ܬܠܬܐ ܝܪ̈ܚܐ ܝܢ ܟܠ ܬܠܬܐ ܝܪ̈ܚܐ ܒܫܩܠܐ ܝܢܐ ܡܥܫܐ، ܘܡܕܒܪܢ̈ܐ ܕܒܪܙܢܝ ܘܡܫܬܐܠܢ̈ܐ ܘܒܝܬܘܬܐ ܕܒܪܙܢܝ ܒܡܠܝܘܢ̈ܐ ܕܘܠܪ̈ܐ، ܐܠܐ ܒܠܝܘܢ̈ܐ. ܛܘܠ. ܐܡܐ ܦܠܛ مظاهرات، ܦܠܛܝ demonstrations، ܦܠܛܝ ܕܐܢܝ ܬܓܠܝܬ̈ܐ ܡܐܟ ܕܝܠܗ ܦܠܛܐ ܓܘ ܥܝܪܩ. ܓܘ ܥܝܪܩ ܬܓܠܝܬ̈ܐ ܦܠܛܐ ܝܢܐ ܠܐ ܕܪܩܘܒܠ ܫܘܠܛܢܐ، ܐܢܐ ܩܡ ܚܕܟܡܐ ܐܡܪܝ، ܠܐ ܕܪܩܘܒܠ ܓܘܪܐ ܕܫܘܠܛܢܐ. ܦܠܛܐ ܝܢܐ ܕܪܩܘܒܠ system ܕܝܠܗ corruption ܓܘܗ. مظاهرات. ܝܢ ܒܬ ܗܘܐ مجبور ܒܪܙܢܝ ܒܬ ܗܘܐ ܡܐܟ ܥܒܕܝ ܒܝܬܒ ܒܣܙܓܪ ܡܢܝܗܝ ܘܡܫܟܚ ܐܘܪܚܐ. ܝܢ ܙܐ ܡܚܝ ܠܗܘܢ بالدبابات، ܐܢ ܒܬ ܗܘܝܐ ܒܘܫ ܚܪܒܐ، chaos. ܒܬ ܗܘܝܐ ܒܘܫ ܚܪܒܐ، ܒܬ ܗܘܝܐ chaos، ܘܐܩܠܝܡܐ ܒܬ ܗܘܐ ܬܪܝ ܐܩܠܝܡ̈ܐ، ܘܐܢ ܐܩܠܝܡܐ ܗܘܐ ܬܪܝ ܐܩܠܝܡ̈ܐ، ܗܘ ܚܘܠܡܐ ܕܟܘܪܕܣܬܢ ܦܐܫ ܚܘܠܡܐ. ܐܚܟܝ ܫܘ ܓܠܐ ܐܬܐ ܠܐܪܥܐ ܕܘܙܘܬܐ. ܪܒܝ ܐܢܕܪܘ؟ ܐܢܐ ܒܚܫܒܢ بالنسبة لإقليم كردستان، ܟܡܐ ܕܗܘܝ ܫܩܠܐ 17 ܓܘ100 ܡܢ revenue ܢܘܛܐ ܡܢ central government، ܒܗܘܐ، ܝܥܢܝ ܒܗܘܐ ܬܡܐ، ܝܥܢܝ ܠܐ ܥܒܕ انفصال ܐܘ ܚܕ ܡܢܕܝ. ܐܝܢܐ ܩܕ ܗܕܝܐ ܩܕ ܢܘܛܐ ܨܠܐ ܠܗ، ܠܐ ܝܕܥܢ ܝܠܗ ܦܪܡܘܝܐ ܢܘܛܐ، ܗܕܟܐ ܒܗܘܐ ܒܐܣܩ، ܠܐ ܐܣܩ، ܠܐ، I don't know، ܒܣ ܐܝܢܐ ܐܝܬ احتمال ܪܒܐ ܪܒܐ ܓܘ ܕܐܢܐ ܚܡܫܐ ܐܫܬܐ ܫܢ̈ܐ ܕܝܗ ܒܐܬܝܐ، either ܥܒܕܝ إعلان استقلال، ܐܘ ܒܗܘܐ ܚܕ ܫܘܚܠܦܐ ܓܘ ܡܕܢܚܐ، ܩܕ ܐܢܐ 30 ܡܠܝܘܢ ܟܘܪܕܝܐ ܕܝܠܗ ܓܘ ܬܘܪܟܝܐ، ܩܕ ܕܘܢܝܐ ܦܪܫܐ أنه ܒܥܝܐ ܠܗ ܐܬܪܐ. فܐܢ ܗܘܐ ܠܗ ܐܬܪܐ، ممكن ܥܒܕܝ integrates ܡܢ ܟܘܪܕܣܬܢ، ܘܗܘܝ ܥܒܪܝ confederation ܡܢ ܬܘܪܟܝܐ، ܘܗܘܝ ܐܚܪܢܐ ܚܕ ܣܗܡܐ ܡܢ Europe. ܡܢ ܩܕܡ ܬܠܬܐ ܝܘܡܢ̈ܐ ܪܒܝ، ܠܐ ܡܢܫܝܬ ܠܗ ܗܡܙܡܢܘܟ، ܪܒ ܚܝܠܐ ܐܡܪܝܟܝܐ، ܪܝܡܘܢܕ ܐܘܕܝܪܢܘ، ܓܘ ܡܩܝܦܬܐ ܦܘܠܝܛܝܩܝܬܐ ܘܡܢ ܥܠ CNN، ܗܠܒܬ ܒܚܫܐ ܝܠܗ ܦܪܩܐ ܝܠܗ ܝܘܡ ܕܐܪܒܥܒܫܒܐ ܒܐܬܝܐ ܝܠܗ، ܐܡܪܐ ܝܠܗ ܠܝܬ ܚܕ ܫܪܝܬܐ، ܠܝܬ ܚܕ ܦܠܛܐ ܩܐ ܥܝܪܩ ܫܒܘܩ ܡܢ ܦܠܝܬܐ. ܡܘܕܝ ܥܩܒܬܐ ܐܝܬ ܠܘܟܘܢ ܠܕܐܗܐ؟ ܐܢܐ ܕܘܙܘܬܐ ܟܐ ܚܫܒܢ ܥܝܪܩ ܐܢ ܦܠܝ ܠܗ، ܒܬ ܗܘܝܐ ܙܝܢܐ ܩܐ ܟܠܗ شرق الأوسط، ܩܐ ܟܠܗ ܡܕܢܚܐ ܡܨܥܝܐ. ܘܒܬ ܗܘܝܐ ܙܝܢܐ ܩܐ ܝܣܪܝܠ، ܘܒܬ ܗܘܝܐ ܙܝܢܐ ܩܐ ܐܡܪܝܟܐ. ܣܒܒ ܐܝܟ ܕܐܡܪܝ ܡܢ ܩܕܡ ܚܕܟܡܐ، ܐܝܪܢ ܒܬ ܗܘܝܐ ܪܒܐ ܚܝܠܢܬܐ، ܘܣܥܘܕܝܐ ܙܐ ܒܬ ܗܘܝܐ ܚܝܠܢܬܐ، ܬܪܘܝܗܝ ܒܬ ܗܘܝ ܚܝܠܢ̈ܐ. ܘܒܬ ܗܘܝܐ chaos ܓܘ ܕܗܝ منطقة، ܒܬ ܗܘܝܐ ܩܛܠܐ، ܒܬ ܗܘܝܐ ܓܘ ܕܗܝ منطقة، ܒܬ ܗܘܝܐ ܚܕ ܦܠܫܐ ܕܠܐ ܝܕܥܚ نتيجة ܕܝܗ ܡܘܕܝ ܒܬ ܗܘܝ. ܐܢܐ ܒܚܫܒܢ solution ܩܐ ܥܝܪܩ ܟܠܗ ܒܘܢ ܕܐܟܝ ܒܬ ܗܘܝܐ. Solution ܩܐ ܥܝܪܩ ܝܠܗ ܩܕ ܚܕ 200 ܐܠܦ̈ܐ ܥܣܟܪ supported ܒܚܕ 10,000 ܡܢ ܐܡܪܝܟܝ̈ܐ ܝܢ allied forces ܙܡܢܝ ܝܠܗ، ܫܪܝ ܥܒܕܝ march ܡܢ ܒܨܪܐ ܘܐܣܩܝ ܥܒܕܝ cover ܟܠܗ ܐܪܥܐ ܕܥܝܪܩ. ܟܠ ܝܪܚܐ ܐܙܠܝ ܩܐ ܛܘܦܣܐ ܚܕ 60 ܟܝܠܘܡܬܪ̈ܐ. ܟܠ ܝܪܚܐ. ܬܡܙܝ ܠܗ، ܡܘ ܐܚܟܝ ܗܕܟܐ. ܒܥܝ ܡܢܝܗܝ ܪܒܐ، مثلا، مهندسين، advisors، ܓܘ ܢܘܛܐ، ܓܘ ܡܢܕܝܢ̈ܐ. ܐܢܐ ܐܒ ܘܝܠܣ ܢܘܛܐ ܟܠܗ ܒܐܘܪܚܐ ܓܫܩܝ ܡܢܝ ܝܠܗ ܓܢܒܐ، ܣܒܒ ܐܝܬܢ ܫܝܘܚ ܒܓܢܒܐ ܝܠܗ ܡܢ ܘܝܠܣ ܘܙܒܘܢ̈ܐ ܓܘ خليج. فܐܢܐ ܒܐܣܩܝ ܢܝܚܐ ܢܝܚܐ، ܗܦ survey ܩܐ ܟܠ ܡܢܕܝ ܕܝܠܗ ܩܐ ܡܩܠܬ̈ܐ، survey ܩܐ داعش ما داعش إرهابيين. ܗܠ ܐܝܓܗ ܕܡܛܝ ܬܡܙܝ ܠܗ، ܘܒܬܪܝܢ ܒܫܒܩܝ ܗܡܫܐ ܚܕ 5000 ܐܢܐ ܩܐ ܚܡܝܬܐ ܕܗܘ ܡܢܕܝ ܕܝܠܗ ܬܘܡܙ ܠܗ. ܗܠ ܐܝܓܗ ܕܡܛܝ ܠܬܘܪܟܝܐ. فܐܢܐ ܒܚܫܒ ܚܪܬܐ ܡܬܒܝ security system around ܟܠܗ borders ܥܝܪܩ. ܩܕ ܥܒܕܝ cover 50 ܟܝܠܘܡܬܪ̈ܐ. ܒܕܩܪܐ ܪܒܐ ܐܝܢܐ ܐܝ. ܐܢܐ ܚܫܒܢ ܕܝܠܗ ܒܐܡܪܐ ܡܩܪܐ ܐܢܕܪܘ ܕܘܙ ܝܠܗ، ܐܝܢܐ ܡܬܒܬܐ ܩܐ واقع، ܩܐ ܐܝܟ ܕܝܠܗ ܪܒܐ ܙܚܡܬ ܝܠܗ، ܪܒܐ ܟܬܘܢ ܝܠܗ، ܪܒܐ، ܡܘܕܝ ܝܢܐ ܐܡܪܝܟܐ، ܪܒܐ ܙܚܡܬ ܝܠܗ. ܐܘܐ وزير الدفاع، وزير الدفاع ܦܪܩ ܠܗ. ܐܘ ܗܕܝ ܐܚܪܢܐ ܦܪܝܩܐ ܝܠܗ، ܡܨܐ ܐܡܪ ܟܡܐ ܕܐܡܪ. ܣܒܒ ܝܗܒܠܗ استقالة، ܦܪܩܐ ܝܠܗ، ܡܨܐ ܐܡܪ ܟܡܐ ܕܐܡܪ. ܘܐܝܐ ܚܕ ܡܢ ܡܢܕܝܢ̈ܐ، ܚܕ ܡܢ ܫܪܝܬܐ ܝܢܐ. ܥܝܪܩ ممكن ܝܠܗ ܦܠܝܐ. ܠܐ ܐܡܪܐ، ܐܢܐ ܠܐ ܐܡܪܐ ܐܘ ܚܠܛܐ ܝܠܗ. ܥܝܪܩ ممكن ܝܠܗ ܦܠܝܐ. ܐܝ ܚܕ ܡܢ ܫܪܝܬܐ ܝܢܐ. ܚܕ حل ܝܠܗ ܩܐ ܥܝܪܩ أنه ܝܐ ܒܐܬܢ ܥܒܕܘܢ جمهورية ܩܐ ܓܢܘܟܘܢ، ܐܚܬܘܢ جمهورية ܩܐ ܓܢܘܟܘܢ، ܐܚܬܘܢ جمهورية. ܐܝ ܚܕ ܡܢ ܫܪܝܬܐ ܝܠܗ. ܐܝܢܐ ܥܝܪܩܢܝ̈ܐ ܒܥܝ ܦܝܫܝ ܚܕ ܐܬܪܐ، ܓܪܓ ܫܘܚܠܦܐ ܗܘܐ dramatic ܫܘܚܠܦܐ. ܪܒܝ، ܡܢ ܐܝܩܘܬܐ ܕܥܕܢܐ ܠܐ ܡܨܢ ܕܠܐ ܚܬܡܢ ܐܗܐ ܬܦܩܬܐ، ܐܚܟܝ ܒܘܩܪܐ ܐܚܪܝܐ ܘܒܟܪܝܘܬܐ. ܐܚܢܢ، ܒܢܝ̈ ܐܘܡܬܢ، ܓܘ ܟܘܪܕܣܬܢ، ܐܩܠܝܡܐ ܕܟܘܪܕܣܬܢ، ܘܡܢ ܒܬܪ ܓܪܫܬܐ ܕܡܘܢܐ، دكتور منى، ܡܢ ܕܐܗܐ ܣܝܥܬܐ، ܐܝܟܐ ܒܚܙܝܐ ܕܥܬܝܕ ܕܝܢ؟ ܠܐ ܝܢܐ ܡܘܕܘܝܐ ܒܝܢ، ܠܐ ܝܢܐ ܒܥܝܢ، ܠܐ ܝܢܐ ܡܚܘܒܢ، ܠܐ ܝܢܐ ܡܝܩܘܪܐ ܠܙܕܩܢ؟ ܐܚܢܢ ܒܣܡܐ ܓܢܗ دكتور منى ܕܦܠܛ ܠܗ ܡܢ ܬܡܐ. ܣܒܒ ܠܐ ܝܢܐ ܡܝܩܘܪܢ، ܡܘܚܬܝ ܒܬܡܐ. ܐܢ ܠܐ ܝܢܐ ܒܥܝܐ ܫܡܥܝ ܥܠܢ، ܩܡܘܕܝ ܝܢܐ ܡܘܝܐ دكتورة منى ܡܘܬܒܐ ܬܡܐ؟ ܐܢ ܠܐ ܒܥܝ ܐܢܝ ܥܒܕܝ ܐܝܟ ܡܢܕܝ ܕܐܘܢ ܒܥܝ ܠܗ، ܩܡܘܕܝ ܝܢܐ ܒܩܘܪܐ ܡܢܢ؟ ܐܢ ܒܩܘܪܐ ܝܢܐ ܒܬ ܓܗ ܡܫܡܥܝ ܥܠܢ ܚܣ ܐܚܢܢ ܡܘ ܒܥܝܚ. ܩܪܝ ܠܝ ܐܢܐ دستور كردستان ܟܠܗ. ܥܒܕ ܠܝ دراسة، ܠܐ ܐܚܟܝ ܩܪܝ ܠܝ، ܥܒܕ ܠܝ دراسة دستور كردستان. ܕܘܣܬܐ ܪܚܡ ܫܪܝ ܩܡ ܫܕܪ ܠܗ ܩܐܠܝ ܡܢ عراق، ܐܢܐ ܥܒܕ ܠܝ دراسة ܥܠܗ. ܚܕ ܡܢܣܝܐ ܒܟܬܒܬܐ ܕدساتير ܒܐܡܪܐ ܝܠܗ، سامي الذئب ܒܐܡܪܐ ܝܠܗ دستور ܕܐܝܬ ܓܘܗ ܕܝܢܐ ܠܐ ܕܩܪ ܐܝܟ ܕܗܘ ورقة ܕܝܠܗ ܟܬܝܒܐ ܥܠܗ. By the way، ܐܢܐ ܓܘ college ܩܪܝܢ قانون دستوري. Yes. ܐܝܡܢ ܕܩܪܝ ܠܝ ܐܘܐ دستور، ܝܥܢܝ ܐܝܬ ܗܘܐ ܚܕ مسرحية، ܚܕ تمثيل ܓܘ عراق، ܐܢܐ حباني لالو، ܐܝܬ ܗܘܐ ܒܩܪܝܐ ܟܬܒܐ ܕܗܘ ܚܕ، ܐܡܪܝ ܐܘܐ ܟܬܒܐ، ܐܝ، ܝܥܢܝ ܡܘ، ܕܐܟܝ ܒܬ ܗܘܝܐ ܐܢܝ ܡܢܕܝܢ̈ܐ ܟܬܒܝ ܠܗܘܢ ܐܢܝ ܐܢܫ̈ܐ، ܕܐܟܝ ܡܟܠܬܘܢ ܐܢܝ ܟܬܝܒܐ ܐܢܝ ܡܢܕܝܢ̈ܐ ܬܡܐ، ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ، ܝܥܢܝ ܠܐ ܝܠܗ ܩܒܠܐ ܚܕ ܐܢܫܐ ܗܘܢܢܐ ܕܐܬܐ ܫܡܥ ܠܕܐܢܝ. ܐܕܝ ܩܪܬ ܠܗ مقدمة ܕܝܗ، ܐܢܝ ܒܐܡܪܐ ܝܢܐ ܩܕ عراق، ديباجة ܕܝܗ، ܐܝܐ ܐܘܬܕܐ ܕܝܗ ܩܪܬ ܠܗ. ܗܝܟ ܡܢܕܝ ܫܒܘܩ ܡܢ ܒܣ ܩܘܪܕܝܐ ܠܝܬܢ. ܟܢ ܐܘܙܠ ܐܚܟܝ ܩܘܪܕܝܐ، ܐܚܢܢ ܗܝܟ ܡܢܕܝ ܠܐ ܝܠܗ ܒܪܝܐ. ܪܒܝ ܐܢܕܪܘ ܒܟܪܝܘܬܐ. ܐܢܐ بالنسبة للدكتورة منى ياقو، ܕܘܙܘܬܐ، ܡܘܚܙܐ ܠܗ ܚܕ ܪܓܫܬܐ ܐܘܡܬܢܝܬܐ ܩܕ ܐܝܟ ܕܐܗܐ ܗܝܟ ܠܐ ܝܘܢ ܚܙܝܐ، ܘܟܠܗ ܓܒ̈ܐ ܘܫܘܬܐܣ̈ܐ ܡܢ ܫܬܐܣܬܐ ܗܠ ܐܕܝܐ، ܐܗܐ ܓܘܫܬܐ ܕܝܗ، ܐܗܐ ܓܪܫܬܐ ܕܝܗ ܝܠܗ ܚܕ ܡܢܕܝ ܓܢܒܪܘܬܐ، ܠܐ ܡܨܐ ܠܗ ܥܒܕܝ penetrate. Okay، ܗܪ ܐܣܝܪܐ ܒܕܐܗܐ، ܒܚܫܒܬ ܓܒ̈ܐ ܩܘܪܕܝܐ ܘܦܪܝܫܐܝܬ ܒܪܙܢܝ ܒܬ ܛܥܐ ܒܪ ܚܕܐ ܐܚܪܢܐ ܝܢ ܚܕܐ ܐܚܪܬܐ ܡܬܝ ܠܗ ܬܡܐ ܒܫܘܦܐ ܕܐܗܐ؟ ܠܐ، ܠܐ، ܠܐ ܝܘܢ ܒܚܫܒܐ. On the contrary، on the contrary، ܓܘ future ܒܚܙܬ ܚܘܟܡܐ ܕܟܘܪܕܣܬܢ، ܐܗܐ ܒܪܬܐ، ܐܗܐ ܒܟܬ ܒܬ ܓܒܐ ܠܗ دكتورة منى ܩܐ ܚܕ position ܪܒܐ ܥܠܝܐ ܬܡܐ. لأنه ܠܐ ܡܨܐ ܠܗ ܥܒܕܝ penetrate، ܐܝܢܐ ܒܕܗܝ ܥܕܢܐ ܓܒ̈ܐ ܕܝܢ ܓܪܓ ܗܘܝ ܗܘܝܪ ܠܗ ܪܒܐ ܪܒܐ، ܓܒ̈ܐ ܘܫܘܬܐܣ̈ܐ ܬܡܐ ܗܘܝܪ ܠܗ ܪܒܐ ܪܒܐ ܩܕܡ ܕܐܙܠ ܗܘܐ ܠܦܪܠܡܢ. ܡܝܩܪ̈ܐ، ܛܥܢܐ ܕܡܢܬܚ ܡܢܘܟܘܢ ܘܒܣܝܡܐ ܪܒܐ ܩܐ ܥܕܢܘܟܘܢ، ܒܣܒܪܐ ܝܘܚ ܕܗܘܝ ܠܢ ܬܦܩܝܬ̈ܐ ܘܬܝܘܝܬ̈ܐ ܐܚܪ̈ܢܐ ܘܕܪܫܚ ܠܕܐܗܐ. ܐܝܩܪܐ ܠܩܬܢ ܕܗܘܐ ܠܘܟܘܢ ܥܡܢ. ܗܘܝܬ ܒܣܝܡܐ ܪܒܐ، ܗܘܝܬ ܒܣܝܡܐ ܪܒܐ، ܗܘܝܬ ܒܣܝܡܐ ܟܠܗ ܫܡܥܢ̈ܐ. ܓܫܩܢ̈ܐ ܚܒܝܒ̈ܐ، ܗܠ ܠܐܟܐ ܒܐܬܝܐ ܝܘܚ ܠܚܬܡܬܐ ܕܐܗܐ ܬܦܩܬܐ ܦܘܠܝܛܝܩܝܬܐ ܕܥܒܝܕܐ ܠܢ ܥܡ ܬܪܝ activists، ܥܒܘܕ̈ܐ ܕܒܢܝ̈ ܐܘܡܬܢ، ܪܒܝ ܝܘܣܦ ܟܢܘܢ ܘܪܒܝ ܐܢܕܪܘ ܠܒܙܝ.